ስንኡኽርኹድ ኡኽሪኹድ መፈሻትኩኹድ ላኹጃር አሜን። ሰመድ ብረዲድ መሃዳኹጃር ገብርንተት ኒበርህዳ በርህድንተት። ኒን ሬድዮ ጨበሪ ሰልፈ ፋፍት ከረኑኽ ገዱኽ ይነኽር ተስፋማርያም ብድሆኽረት ስንጉድግን። ጃር ልሺው ኒን። ወኒትክ ሸኽሮም ብራኽር ይነኽር ጃር መሓሪና፣ ወላኹኽረ ኢየሱስ ክርስቶስ ረሓሚና፣ ወጰራቅሊጦስ መንፈሳቁኽ ብሕሊሉ ይነድ አኺና። ውሬድ ይን ሸርዲ ሻኽደ ወክዲ ስርቤብ ድትልዋንትኑ ክንኽእሉል ዶነ ሳድኖኽ ሻኽኒ። ምቓቓ በኪት ኩተባበ ሰሆሮ ትልፊኾ ግራኽር፣ እሪውት ገሹ ቋልዶኸ ፍትሕት ጎለሎ ግራኽር፣ ነብርክስነን ልጥልብዲና፣ ይነሺዋንስኽር ዋሲና። ወይናድረ ግራረ ኩንን ልድ ነብርክስነኒ ልአኽራሲክ ዳሕነተ ከብረ ሰነና። ነብርክስነኒ ልድ ኩንን አኽራሲክ ይሰሪር እርግሲና። አሜን። አሜራ ምሕረቱ ሰላም ስኤሱ ይናደራ አዳምቲ መሓሩ ከሰሚ ወሪል ቦትትኒ። ገለብራ፣ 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 ጃርገሲ። ገለብራ፣ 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 ሜረሲ። ገለብራ፣ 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 ሽሻይሲ። ገለብራ፣ ገለብራ፣ ገብራ ሰሚኽሲ። እንከልሲ ዝነኽር ዲበ ጃሩ፣ እንሓን ጰራቅሊጦስ ዶኮ ኡናር ደንቢ እረር ስንግነኩን። ነንኪር ሰንበሊ ሕላይ ዳዊት ሩኽልት፣ ጋበ ጃሩ ኹጃብ ሐለይሰኽ፣ ልበ ንጹሃ ፍጥር ሊተ፣ ወመንፈሰ ርቱዐ ሐድስ ውስተ ከርሥየ፣ ኢትግድፈኒ እምቅድመ ገጽከ። ልበ ንጹሃ ፍጥር ሊተ እግዚኦ፣ ወመንፈሰ ርቱዐ ሐድስ ውስተ ከርሥየ፣ ኢትግድፈኒ እምቅድመ ገጽከ። ወያደራ ለበ ከናጊ መህዲለ። ጭንዕ መንፈስኹ ይከርስር ሐደርዲ። ኩመ ኸሊልድ ባርግለ፣ ወሪ ኩገሸልድ ለብድግለ። ስንእኽርኹድ፣ እኽሪኹድ፣ መንፈሻትኩኹድ ላኹጃር፣ አሜን። ኪሰዲር ብሽራት ይናደር ኢየሱስ ክርስቶስ ሩኽ ዮሐንስ ሰበከ ሰና። ሽከ እንኰርፊኹ ሰና። ሺብ ለንገተትልድ። እንትን ይል መንደርት ደነን፣ ይቆልኽር እንተል መንደርተን፣ እንትን ጀረብ ድኔኽስክ ሺዊትኖ ግን፣ አኽሮልኩም ኽር ግን። እንንተ ገሪ ፍረ ፍሪትና ግን ይእኽርስ ከበርዳኹ። ንድኽር ይታለይቱት እንተ አክነስ ሐበርትኖ ግን። እንኽር እንከሎለ እምበሰና፣ አንኽር ኒሰና እንከለኩንኩም እማ፣ ይእንከሊትል መንደርታ። እን አን ይእኽር ትእዳስ ተከወሰና፣ ኒእንከሊትል ኸ መንደርተ ሰና፣ እንትን ይኸ ኒሰና፣ ይትእዳስ ተከውደነን፣ ይእንከሊትል መንደርት ትኖ ግን። ይፈርሓት እንተል መንደርት ሮር መታን፣ እንተ ፈርሓት ኽር ታምም አኽሮ፣ ኒስ ድው ይኹንኩም። እን አን እንከለሰነኩም፣ ኺርኺር ስንከልትኖ፣ ኒን ይትእዳድ ግን። ላኹ ኒፊኹቲት፣ ኒማሰ እብልክ፣ ፍደ ዶክሶ፣ ዋኽሱንኩም ዋኽ እንከሊ ሻኹላ። እንትን እነ እዘዘኽሲኩም፣ ኒትቅስ ደነን ይማስ ግን። ንኪር ደንቢ ገንሺን የሽንገሊኩም። ውረድ ገንጂና ኒአደር እሰው ሰርእላ። አንድአም ይማስ ይኹንኩም። ውረድ እኒእኽር ልድዋሰውሲ፣ ናትክ እርስ ይስኹንኩም። አን ፍሪርኹንኩም ግራ፣ እንትን ፍሪር ድኒለ። እኽርሲ ይኽርስ ሺው ድኔኹስግ፣ ውሮኩም መታን፣ ፈርትኖኽር፣ ፍረ ፍሪትኖኽር፣ እንተ ፍራኽር መንደር ተኳኽሮ፣ ንድ የመምኹንኩም። ይትእዛዝኻ፣ እኺርኺር ስንከልትኖ ግን። ብርጃር እንጠረንኩም፣ እንተ ጥንጠር ጊርጃብ ይጥንጠረ ተርአ። ብርጃር ልድ አግደነን፣ ብርጃር እኒውሲ እንከለኩማ፣ እንከልድድኩም ሻኽጉን። አን ግን ብርጃር ልድ ፍሪር አኽርኩም ግራ፣ ብርጃር ልድ አኽድኒ። እንገንጂነ ኒአደሪድት ኩንወላ፣ የድዌኽሲኩም እልብዳ። ይድህረብ ደውላ አኽነ ደንቢ፣ እንተ ትርህረብ ድድኖኩም ግን። ይቆልሲ ተከወ አከነን፣ እንተ ቆልሲ ኽር ተከው ድኖ ግን። ደአም፣ እንንሸቃኹሲለ፣ እርእኒ ኢሉማ፣ ይስንግ ሰበትት፣ ኔስና ትቅሲ ድኖኩም ግን። አን እንተ ድዊጋኽርሎም አከን፣ ሐራም አኽጊድሎም ሻኽጉን። ናን ደአም፣ ና ሐራምድ ምስምሰ ሻኸኒ። እኒ ጥንጠራኹ፣ ይእኽርሲ ኽር እንጠረኩ። ናነበክል፣ እሪኹ፣ እሲጋኹ ወራት፣ እሰገንሎም፣ ሐራም አኽጊድሎም ሻኽጉን። ናን ደአም፣ ቋልነ ዋንቱኑ፣ ይዲ ይእኽርዲ ጥንጠርንኹና። ኒንኻ፣ እና ፍትሕል፣ ምስምሰ እንገ ጥንጠርንኹለዮ፣ ከተብሳኹ፣ ተመምሮር መታን አኻኽጉን። እንኣን እኽርልድ እንሻቃኹኩም ኤማን እሲሳኹ። ኒንኻ እን እኽርልድ ፋኹ መንፈስ እምንኹ እንቶሰነክ ሰምዕሮ እሌግን። እንትንኽር ሰልፍልድ ይድእርግድንኹ እማ ሰምዕትኖ እሌግን። ኒን ጋበጃርኹግን። ሓይሳን ዲበ ጃሩ ጀማ ሓቀፍድንኹን፣ እነ ሰንበርኒን ጰራቅሊጦስር ባሕሮር ደንቢ እርጋኹ፣ ሰንበት ዘዕርገት ይስተርእስቶክ። እነ ግርገኒል ሐለይሳኹ ሕላይ ዐርገ እግዚአብሔር በይባቤ ወእግዚእነ በቃለ ቀርን፣ ዘምሩ ለአምላክነ ዘምሩ ያኹድ እርእስቶክ። ኒንኻ ጃር ሰሚል ክብያ ዕላልድ ዐረጉኽ ይናደረድ ሕላይ ሐለየሉ ዩንግ ሲክ ይናደረ ኢየሱስ ክርስቶስ ሰሚል ዐረጋኹሲ ሐበረኩና። ሰሚል ዐረግነ ባለት ይናደረ ኢየሱስ ክርስቶስ ላኾ ሰጋ አካንሊ ሰሚል ፊኹ ባለት አኽጊ ላዶንዲ ዲመዲሲ ይንዲ መንደር ተኽሉ ደርብሲ ሐበርዶዮ አን ፈረን ኪደኩኩም አካን ደለምድየልኩም ዮ እኹራ ኒኽሊ ወንተራኹሉ ግርገስ ሐሰብናኹሉ። አካን ደለምድየልኩም ግን ኒያኹ እማና ደለምድጋኹ መአሉ ሰመዲ ብረዲድ መህዳኹ አከን ይነድ አካኹ ይነድዮ አኽጋኹ ንመህዳኹሉ። ውሪኹ ግን አካን ደለምድየልኩም ሰሚል ፈረኩን ኒያኹ። ሰመ ባህለት ጋቢኖ ወድ አዳም ሰነ ጃር መንደር ሳኹል አካን ሐሳብናኹሉ አኾ ግን ግራ ጃኒ ልከል አረርሰኩ። ሰመ ይሰመኹ ይኸ እንከል ግን እንከልኻ ብሪል ሰመ ግን ክርስቶስ እርዊል ኒዲ ተዋሃድኖር መታን ሰልፍ ጥምቀትድ ኒበኑ ሀቢኹና። እነ በን ጥምቀትድ አርናኳ ኒ መልአት ሰሚል ግን ኒ ከማለት ሰሚል ግን ሰሚል ዐረጎ ሂኑን ግሴክ በጋ ኒ እማና ክብር ጃናሮ ኩል ወንተርኹ። ሲሬኹ አካኖኻ አኽጊ ስኸት ቋልስታ ኩሉ ወክትልት ከብተ ኒ እማና ረቂቅ ማለት ቋልህግና ኩሉ ደርብሊ ኒ መንፈስ አካንሊ መንፈስ አኾ ወንተርኹ። ይናደረ ኢየሱስ ክርስቶስ ስኸት አዳምር ጃብል ደው ያኹሉ ወክት ተመምዱኹ ባህለት ኒኽርዱ ከድኒ ረፊኹ የኩና። ውረት አን ፈረን ኪደኩኩም አን ፈረገን እንደፍእዳኽ መንፈስ እንተረለኩም ማ አን ፈረን ኒጥንሻቅየልኩም የኩና። ክርስቶስ ዲመሲ ብድጃል ልድር አዳምር አዋይን ልድር ፈ ኒእማና እንዲመር አካንሊ ጃናሮኽሊ ፈሩን ግሲክ ኒእማነ ስታት ጃሮኽ አኸት ቋሊሳኩ። እኒት ነቕሳ ኩሉ ብሪል ገምዲሳ ኩሉ ጋርሲ ድምነዲ ግብር ዘወሃብከኒ ፈጸምኩ እዩ። እንኡራ ኩለ ክድመሲ ተመምድኾ ፍድር ተለለያ ኩሉ ደርብሲ ፍትሕ ተፈጥሮ ርኹድ ወረ ፍትሕ ፍጡር ርኹድ ባረሰና ባለት ነገረ ድህነት ይስቶ አርእስታኹሲ ወሪኸ ደአን ጋርሲ እቁልጥ እቁል ዶክሮር መታይኸ ሐዋርያትሲ ሒልሰሶ ሰሚል ዐረጉ። ንትኻ አን ፈረን ኪደኩኩም ይኹሎ። ንያኹ ደርብትኻ ሰሚል ዐረጉ። እንትእዳድ ንባራ ኩሎም ይኸ ፈራ መሀርዳ ብርጃርስክ መሀርደሉ። ሑሩ ወመሀሩ ይረርግ። ፈራኽር መሀርዳኽር። እመይታለይቱ ትሰሎም። ዮ ሐዋርያትሲ ደአን ጋርሲ አተለለይ ድኖ መድኡ ኩሎ። እነ መድኒ ሲ ድኖ ገረስ ዲሳ ኩሎም ሒል ሰርድናሲ ከኻ ጨበር ድኖ ቀደዱ ኩሎ። ንሰሚል ፍሮ ጀረብ ድእርጋኹ ዲም አዳሚን ድቁርዲ ሰኸሰሮ መንደር ትሮ ገረሰ ጋኾ እኒት ነቕሳኹ ጋርሲ ኮድሙነ ዲንግ። ኒዋንትነ ይኸ ቋልስታ ኩልት መንፈስ ኩሉ ለወሶ ዕርገት ይስተሽክስቶ። ኒነዲ ኒዋንትነኻ መንፈስ ቅዱስ መንፈስ ሻትክ ጰራቅሊጦስ ይነዲ ዲመሲ ኒሊንገር ውንትሪል ኣኽራሲክ ድያኹ ሒል ኣኸት። ኒበርህድሮ ንእንተራካክ እንኣን መህርደው ዲኩም ድወው ዲኩም ዲ በርህድሮልኩም ግን እማ እነ መንፈስ ኒን እንተረን ከይዳኩኩም ዮ። እነ መንፈስ ኒን እንተሩን ክሲ ኮዶ ኒእውንተ ኣኸት። እንኪሰሪ ብሽራት ይናደረ ክርስቶስ ድወይ ኩሲ ድዊኖ ገረስቲሳኽ ሒል ሐዋርያት ስኡ ሐዋርያት ኸና ደንብ ተለለየውት እነ ገድኒስ ኡድኖ ሒለርኑ። ንትኻ አዐርግ አነ ወአንትሙ ጽንሑ ተስፋሁ ለአብ ይኽሎ። አንጋ አወትፋኩን ወሪ ይኽል ወንተረኩን እንትንጋ እንኽርዱኽ ሳደስ ጨበራ። ኒንኻ ይነዲ ይነከውዲሲ እንክርስቶስ እሴኹ ደአንሲ ብስቲ ነኽር ኣኽኖር መታን ካባኹን። እምር ግን ነመንፈስኒን እምርኻ ኣእምሮት ብደኩ። ፈሀም ግን ነመንፈስኒን ፈሀም ኸለበከስ ብደኩ። ኮድንገ ግን ነመንፈስኒን ወክድ ተባኹል እንእምንድኽ ጋር ሰርቶር መታን ኣርእሲሳኹ ሒል ግን። ተብ ግን ነመንፈስኒን ጂበ ወክድሊ ጂበስ ምኹርዳ ኹሉ ግርስዲ ተብዲ ቤደይ ስነዲት ደኤራ ኹሉ ሒልዲት ዋኹን። ንትኻ ቅዱስ ኢሬኔዎስ ወሪ ኢሬኔዎስ ሻትክ ሰማዕታተ ብር ፈደና ኣማነት ኹጊ የኩ። ሰማዕታተ ብርድ እንኣማነት ወሪ እንደአን ይናድር ክርስቶስ ኣዳምር ለበኪል ቆሊ ግርዲት ማህር ደሪት ንሪ ለገቶኽር መንደር ትቶኽር ቆሊ ዶክቶኽር ኣክረን ፈደና ርኽ ብር ሰማዕታት ርኹ ግዮ። ቤደይ ስነ ሰማዕታት ሰርፈ ሰማዕት ኸን ይላውጥ መስቀል ቤደይሶ ንኣማያን ሂተከልኹና። ይንገነ ደአን ሂሲ እቁሊ ድቁሊ ካረቲ። ንትኻ እና ግርጋ መንፈስ ገምኒ ይኹሲ እምር ይኹሉ። ጋራሲ ጃርዕልድ እስረ ቋልዳ ኹሉ። ሓዲስ ደርብዲ ሓዲስ መንፈስ ዲሲ ይነሹዲ ይነብሪ ጃርዲት አሌለ ይነ ኹሉ ሒል ስዋኹ። ለመንፈስ እንታርና በከት ግን በከት ጃርኹሊ ጫቀስትኖ ጃርዲ መኒ በከትድ ይነት ኣለየትና ቋሊሳኹ። እነ መንፈስ እንታርናኒን ጃርሲ ክብርዲ ኩምንቲ ዲሲ እንከለ እኽሪ ኹሰና ወረ እንከለ ቁራሪ ኹሰና ኣኽኖ ጓቁይትና ኹሉ እሞ ጓቁይና ኸደኦም ላኹ ጉኢሳኹ ካይ ኣኽጊ እንከሊሲ ጓቁይትና ኹሉ እኽር ረሓማኹ ናበያኹ ኣኸት ኣርእሲሳኹና ኾ ይነ መንብሮ ትልክ ይነዲ ፈራኹ መንፈስ ግን። ንትኻ ግን ይናደራ ኣንፈረን መንፈስ እኽርዱኽ እንትሮ ግንማ ጽንሑ ተስፋሁ ለአብ ንያ። ንመንፈስኒስ ጨበርኑ ሐዋርያት ጽርሃ ጽዮንት። ንመንፈስኒን ይኸ ንኢውንድግ እንትኹሎም። ታንቱ ትርገውሲ ዳይዓን ህቢ ኹሎም። ጋበሪ ገውርገውሲ ጋበራው ህቢ ኹሎም። ንትኻ ኣበስትና ኹልትፍኖ ደእንዲ በርህዲት ይናዝሬት ክርስቶስ ናቕሳ ኹድኸይ ደእንሲ ቆሊ ግብር ዲሲ ብጅኻነክ ይኸ ቤደይ ስነት ድህረነትሉ ሀቢኹ። ርክቦ ደረዲ ቤተ ክርስቲያኒት ሞላሊ ሞላሊ ምን ደአን ውስ ሻኽሮ ፍርቶር በታ ንርሒልዲ ንርየውዲ ኣኾ ኣረርሳኽኖ መንፈስ ኒንክ። ንትኸ መንፈስ ሻትክ ይነሒል ግን። ኪሰሪድ ብሽራሲ መንደርትኖሉ ፈህምኖሉ ቆሊ ግብር ዲስ እኮ ነሻን ነበክል መንደርትኖሉ ገረስ ዲሳኹነ ሒል ግን። ብርጃሊ ኸ ምንድ ስምዕ ክርስቶስ ሃባኹነ ሒል ግን። ንሰበብ እትኻ ቤተ ክርስቲያን ሰነኽር ክርስቶስ እምነው ሰነኽር። ንይጉኒ ክርስቶስ ውስታኹነ ደእንሲ ሰምዕኖሉ እነ መንፈስ ቅዱስ እነ መንፈስ ሻትክ ሒል ግን ይነድብለ ግን። ኒስሲ ኖርመታን ሰልፍ ሰልፋይ ልውተ ለበክ ይኹ። እምንድ ለውታ ጀረብ ደኩነ። ኣመነ ገውዲ ንኣማናት ልቀሽቀሸ ውዲት ክርስቶስ ወተስኖሎም ገረስ ዲሳኹና እውን እንከሊ እነ መንፈሶ። ኢና ደረር ፈላኸስ ኮዶ ፍተለይኖ ገረስ ዲሳኹና። በገ ዘመነ ዕርገት እንኪሰሪ ብሽራሲ ተለይኖ ኽር እሪው ድዊ ንኹር ገረስ ዲሳኹና መንፈስ ኣኾ እንእውኒውት ይነሹዲ ይነሻንዲት ቆሊ ግብር ዲሲ ፈላኻ መንፈሱ ክብድኖ ጃርዋኹና ደርብት እንብሪ ጃርስ ለወትና ኹሉ ሒል ድግርስ ዲጥዋኹና። ንመንፈስ ንድ ሃቤኸ ይናደረ ኢየሱስ ክርስቶስ በከመ ፈነወኒ ኣቡየ ኣነኒ እፌንወክሙ ይኹል። ይኽሪድ እንሻቐሰነ ለኣንግር እንተንሻቐከነኩም እዩ ሐዋርያት ንሽቅና ርኡ ኹሎ። ንንሽቅና ኒሳ ቆልኒ ኹዲ ኪሰሪድ ብሽራት ዲ ድዊነ ሰነ እምነውሲ እና ገን ጥምቀቱ ኹድ ኒታለይቱ ሲነ ናትክ መስቀል ደአነውሲ ግብርት ጥምቀት ከለብ ደአነ ነሰን ሀቤነ ይኹን። ፍትሕ ኪሰሪድ ብሽራቱ ኹት መርሕስት ነሰና ዓዶታት ቤተ ክርስቲያኑ ለገድ ነሰና ሀቢኹ። እማ ይናዝሬት ክርስቶስ ነዘመን ዕርገትሊ ይናዝሬት ክርስቶስ ሓሰብኑ ይናዝሬት ክርስቶስ ድይነ ሕላን ዲነ ግብር ዲስ ሰሚዕ ዓረግኖ ሰሚኹ ጋል መንደርትኖ ሃሊ ዝበላእሉ ሃሎ የኩን። እርአዋ ኹሳ ሓሰባ። ኣዳም ቢማ ኒድን ባኽ ብሪኹስ ሓሰባ። ብሪል ድንጉስ ተኽኒ ወክድ ድንጉስ ተትር ደለይ ደላ። ደአም ኣዋኹስ ሓሰብኖ። ክሱሰን ነብሪ ጃር ጋንጋ ኹልህም ብናኽር። ነብሪ ጃር ምታዕት ሰመገ የወልህም ባኽሊ። ነብሪ ጃር ታሚትድ ጃርስ ምኺሮሉ፣ ጃርስ አካክ ገቦሉ ባኽ ወክትሊ። ነፈርክ ኒለበከስ ብሐስረመ ነመንፈስንት አካኹ አካም ባር። ነመንፈስኒ ይነለበኪል ሐደረ ግን፣ ይን እስናኹዲ፣ ይን ሀብናኹዲ፣ ብሪኹ አኾካ ከብቲሮ ግን፣ አመሪ መንፈስኹዲ ሰሚኹዲ ተብኖ ግን። ኒን አኽጊንኻ፣ ጽኑ ተስፋሁ ለዐቢየ ሰነ። ግርግሺ በነ መንፈስኒ ጨበርኖ ሻኽኖ። ነዘበን ዕርገቱኽ፣ ይናዝሬት ክርስቶስር ክሪልት ጉነዲት ኒገሽ ደንቢራ ህምባኹ፣ ሽቕ ቱራሲክ ይነኮዋ ካላንዳር ይርመስ ደርብት፣ ሰንበት ዘዕርገት ይስቱንግስ ይክፈረኩ። ኒስ ሐሰብኖ ማለት ግንመ፣ ይናዝሬት ክርስቶስ ኒ መንፈስት፣ ሴከ ሐዋርያት ወሰነ ነከኽሪነት እውን ይነትመ፣ ዲማ መንደርት ናኽርሉ ዲ፣ ሰምዒ ናኽርሉ ዲ አኾ፣ ይነዲ ነከውዲሲ፣ ሰላም ድደእንኹ ዲ አኽሮነ ተምኔቱንግሲክ፣ ናወክ ጃርቆልት መንደርት ናኽር ሒልስ እውን ይነት የኩን። አሜን። አሜን። ጃርዋስኒ ይነለበኪል ሐደርናው፣ መንፈሻትክ ይነለበኪል ሐደሮ፣ ደአኖ ደአን ድናኽር፣ በርህኖ በርህ ድናኽር ሀቤን ይነት። እንከልስ ድናኽር ዲበ ጃሩ፣ ነዋስኒ ግጅነው ከቲግድን የሰና፣ ገዱኽ ይነኽር ኪዳነ ይዕብዮ ግን፣ እንተ ስንግድር ይነ ስንግድር ሐመድ ድንጉሲክ፣ ወክት ናው ደክሶናኹ፣ ናኾርግ ዋስነ ሰና፣ ይነምቃቅ፣ ናመታን ሺዊኖ፣ ጃር ተብድሮሎም፣ ሒል ኡሮሎም፣ ናጣም ቆሪ ተውስኻ፣ ጃር ኒደርብት፣ ኪሰኒት ልወን ተስሮ፣ መናኹር እግላ ኳኽኖ፣ ላ እንግል፣ ሰላምት መንደርትኖ፣ ጃር ወን ነህምባኽ፣ እርንግዲ፣ መንፈስዲ፣ ሺሻይዲ፣ ስኸ ድፊኹት ዲሲ፣ ዋኽሲና፣ ላ ዳኽኖ፣ ጃርሰ ሐመድኑ፣ ነፍዕስትኖ፣ ነይነምቃቅ ስኻ፣ ተብዲ፣ ልውርዲ፣ በሪህ ድኡሮሎም፣ ይነሺዋንሊ፣ እልብድኖም በኩና። ታቃኹስክ ታቅን፣ መረራኹስክ መረርን፣ ነናዊኑ ነግጅነ ሰና፣ ሽከን ድኳ፣ አማነት፣ ብር ሰማዕታት ውድ፣ ተብረንግር፣ ለገድረንግር፣ እዳንደንግር፣ ይነሺዋንሊ፣ ይነክልሰ እልብድንን። ክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። አነንተኹን ያደረ ኮሻሚል ኤሲሌ። አነንተኹን ያደረ ኮሻሚል ኤሲሌ። እይክልዲ ይገንዲት ዓገብኹም ብሕሊሌ። ራሕመትሊት ካምቢትኹን ኮካም ፈሰሲሌ። ብሕሊለ ከቲኹን። ራሕመትሊት ካምቢትኹን ኮካም ፈሰሲሌ። ብሕሊለ ከቲኹን። ምክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ምክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ምክኤሌ አንኮለት ሐከሎ ወከሺረ ኹሲኹን፣ እያደረ ኩስንስ ጀንጀንጊን ነኪር ሸጎት መልሲኹን፣ ብሕሊለ ከቲኹን። ሄሎ። ሄሎ አባ ወርግማ። ሐምደ ጃር ዳኸኒ ግርማ። ሐምደ ጃር ዳኸኒ ውሰነ ብደናኹን ስወዲ ኳረዲ ተዓቕማ። ግርም ግርም ኒው ከባቲ ሐምደ ጃር ዳኸኒ ኒው ግርም በክ ሰላም ኪሰሩ ከድኒ። ኢንሻአላ ኪሰሩ ውኒ። እጀነማ ሬድዮ ጨበሪ ውረዲስ ደናኹን ነየነኩኩም። ሬድዮ ጨበሪ ገድም አኻኽዲክ ገሪ ጋዲ ድኳ ዋንተንና ማለት ቻቱ ሚካኤል ድኩማ ኩማ ናት ዲምስናሎም ኪድራ ያኹም በኩለ። ኢንሻአላ፣ ኢንሻአላ። ሴፍሰ ሐረጥኹም አመ ኒየካን ልማኹን ልሳዕ። ኒየካን ልማኹን ሴፍሰ ጉዳን ዳም ዲስሮን ናትክሲ። ባሪ ነዳዕነግ ኒልሐቅ አፈኒ። አጀነ ወይ ድናኽር ጂንግስቲና። አጀነ ባቲ ሚካኤል ቱማኒኽ። ናውክ ኢነ ከወርና ሆሰና ሲሬ ወጥኸ ኢነ በላይ። እነ ገሪገኒል እንኮን ፍርድምኖ ልርግኖን ናክረውስ ልደነኽ። ራና ና እነ ናኽዲ ናክላኽዲት ጉደነኽ አኽነዲን። ምንድክ እነ ገሪገኒስ ከዊነው ክብርድ በርቆት ሕሽምድ ጉደነትሉ። ናኸር ከብዶ ና ለከው ና ክልዲ ና አንንዲ ና ሻንዲት እልግዲ ነቆዶ ክታብቴሲ ና ታናስ ጉዘና ኩሉ ማኬት ይስ ናኸር ግርምስ ኔርን ኩሉ እነ ግርገኒል ኸቆዶ ሻትክ ሚካኤል ይና ወረዲል ሌማ ካንሊ ሰልፈኻ ሚካኤል ሻትክ ቬን ማንሸግሪል ሊነር ኸቆዶ ሰሊኻትሊ ግና ባልሳኽ አንቲ ጣና ወድ ጋደይ ጣነራ ኸቆዶ ማንሸግራ ኒዱኽ ስግን ናነ ደንተንበኽ ዲንክር እሽካን ብቆጃ የንለ ማንሸግሪ ኢየሱስ ኩስያ ዲፍሪራም በቆል። ኪሰሪ። ነግድ ቅዱስ ሚካኤል ቬን ቁምስኒኽ ዋዘመኒኽ ሰዓት ሰጀድ ገፍዲ ተሪኽ ወት ሺር ያኸዲም ካህናት ድጊኖ ተይኖኽ ወክልድ ከብርፍ የነን ኒልት ኸቆዶ ሰዓት ላንጋታ ኸራሲክ ዋዜመ ኩኑኽ ኒሰና ኸቆዶ ማህሌት ዘለሊት ሰዓት ሴኸዲ ገፍዲ ደወልሶ ሰዓት ሰጀ ማህሌት ዘለሊት ተሪኽ ሰዓት ወልተኸ ቅዳሴ ግን እርጋኽ ኒደም ተለለዮ ኸቆዶ ኒውደዲ ኒክብርዲ ኒውክ ምልምል እርጉኽ ካህናትዲ ደናግልዲ ከደ ገሪው ነገድ ሞል እርግኑኽ ነግድ ምልምል እርጉኽ። ቅዳሴት መርሄውዲ ኮልጃሮሲ ዋሲሶ ድኻ ኣባ ዳዊት ተኽሌ እርግኑኽ። ናውና ዋሲስና ኮልተኹዲ ሰልፍ ሰልፋይ ሺራኽልድ ተኸትልድ ሚካኤል ትይን ተውሲ ናትክ ስጃር ገብር እንተዚኖ ኒዳግል ኸቆዶ ቬን ገሪው እስላም ክሚነ ዲን እንተ ክስታን ዲ እንተ እስላም ዲ ነጥቅብ ስድነ ምደና ኸቆዶ ሚካኤል መልኬ ተገሹኽ ይገስ በጃኽ ደውን ተት ይሁን እንጉሲ ተርሲኒ ተለይድኖ ኸነን ክይን ጉድናኮ ሻትክ ሚካኤል መልኬ ተገሹኽ ክቱብ ሻትክ ላኽን ይረቤ ክስታኖኽሊ ኒድግም ፈርስተኽ ትዳናኽት ቆዶ ከተብስሀምበኽ እነሴኽ ፍከርዶ ጋራተት ኸቆዶ ኣኻጣምክ ሽመኽ መልኣክ ወሪ ኸንሽከ ጃሩኽሲ ኒታነስ ግን ይን ጉድናኹማ ኒበርከዲ ኒረሕመዲት በጃኽ ደዊ ይነት ቆደይኖኽ ተለይድኖኻ እነንክ ኒታነ ጉድናኹ ሚካኤል መልኬ ተገሹኽ ንኒት እርስተ ኹሉ ስሙ ሰሚል እስቴኽ እንሽኽት ግን ለው ንጃርኮት እዩ እንጃራኽረጉ እርጋኹ ሴጣንሲ ለብዶዳ ገናኹ ንኻ ንሽኸ ክቡር ኻኾ ንክይነ ችግዕዲ ይነሻመድ ኣኾ እምባኹ እንዲ ኻቆዶ ሰሚልት ዳገንሶ ኳላኹ እዩ ንኪ እንተርሲ ሰነዲ ድሚ ሰነዲ እንጋኹ ሰመዲ ብረዲት ማህዳኹ ጃር ሰውሚ ጃር ሰና ይኑ ወይዩ ሸይጣንዲ እንሽኺተኹ ወሪ ለመለም ያኹ ሚካኤል ዳኽኖ ይንንክር ንኪ እንህን ብናኽ ወክትሊ ሰው ንጃር ሰነ ይኑ ንኣማነሲ ወድሕድኖ ትክስነ ሰበትኖ ኪደ ቋለ ኮደ ኣኽኖ ኪደ ለመለም ኮደ ለመለም ይኖ ሽንስ ነኩን ጃር ስሙት እነ ብሪ ጃር ንጃብል ደው ይኖ ሰው ንጃር ኮት ይኖ እን ኣን ግን ኩጃር ይንኸ ጃር እላ ያም ፖል ጃሩኽሲ ወሪኸ ይንአደሪኽሲ አዘስኖ ኒንኻ መህደንተዲ ብአንደንተዲ ጭግዕዲ ሻመዲ ኒንኻ ዋኒገ ጠርኖ ይነሹት ኒለብድኖ ሽንስ ነኩን ገናው ኒቆትዮ ኒሹት ኒላውድ ጃርሴ ጃልት ሺራኽ ሴጣ የን ሴ ከትል ተርሴ አዳምር ለበኪሪ ሙቕለካየ ኸዱ ኒሹትል ተርሴ አዳሚን ተወላ አኽራሲ ድደዲ እንጠሪድን ኣዕሶ ሻትክ ሚካኤል ኻ ሰው ንግን ጃርኮት እዩ እንሽኺት ኩሉ ኒሒል ጃርሊ ድርግነ ዲን ኻ ሰው ንጃርኮት እዩ ደውሲ ኩሉ ገበብ ኩሉ ሒል ጃሩ ኒትከልድ ኣወይሲ ኣኬት ኮዶ ቋሪስ ኩሉ ሒል በርኦ ሒል ጭልሞ ክልት ኪደት ኮዶ ወድሕዲ ኩሉ ኒድኻ ሻትክ ሚካኤል ሸይጣንሲ ለጠቑሉ ንጉሲ ሹር ጃሩሲ ደበልቶ ግን ንለባ ኩሉ ክር ንእግሳ ኩሉ ክር ይኖ ይንክር ንኪ ሹር ጃሩሲ ደበልትኖ ሸይጣንሲ ለብድኖ ሉኽር እግስኖ ሉኽር ሻትክ ጳውሎስ ንወይ እንጉሲክ በልኒ ሰኩና ሲኖ ሻትክ ጳውሎስ ኤፌሶን ብዲቢል ከተበረ ንሽከትል ፊዮክሰነ ወልታ ሺፍሽከትልት መኽራስ ባክሲ ንወይ እንጉሲክ ይኑ ነፍቴ ኪሻን ነገረዲ ኒሒልተት ዲስ ሰበታ መለነ ዲያብሎስ ፎክሲ ጌብ ነፍገረት ኩኖር መታን ሹር ጃሩሲ ክስድ ኢለ ሰራዩ ውረት እኒነ ለመለም ስልጠቱዲ እመዱዲ ወድነ ወክጭኑ ወክስክ ሰው ብርጃሩ ናሄንዲ ብኩል ሒልት መንፈሱ ሰሚል እምበውዲ ድግንግራ ተኸት ብርዲ ራፋይት ዳኽላ ንትኻ እንሙቕለ ግርገት ጌብ ነፍገረት ስኖር መታን ኮደኒ ትክለት ኣኽደነ ደዊት ኖር መታን ሹር ጃሩሲ ኒትግዲ ስጉዳ መታን እንተ የውሲ ድብላ እሙን ኹድ ደበልት ድኖ፣ እንተን ሐርለኸ ጊብ ተዳቅትኹሲ ሰርድነ ደውያ። እንኪፍሪር ብሽራት ሰላምኹሲ እንተልኩከል ሻንፉሰነት ውስድኖ ደለምድነ ደውያ። ኒድከ እወይሲ፣ እን ሙቅሊ ቀመዳኹ እንሸኽሲ ድሂስትኖ፣ አማነት ጊብ ስጉዳን። እን ጊብ አኸርኹሲ ሰራ፣ ሴድ ፈሻትኹ ኸኻ ወልጃርኹስር ሸኻ። ይኡንጉሲክ ኮድኒ ሳኹሰነሎም፣ ይነትኽርንኪ ሻትክ ሚካኤል፣ እንደወ ይኡንጉሲክ ኮድኒ ሰኩኖንኩኹማ፣ ሹር ጃሩስ ደበልትኖ፣ አማነት ይነ ክርስትኒኹሲ፣ ኒድ ወንተተርንሉኽር መንደርትንንኽር፣ ኒድ እስኔኻ ሸይጣንሲ ዳገንንሉኽር፣ እግስንንሉኽር ኢኑኽ። እነ ሻትክ ጳውሎስ ከደገውኻ፣ ቶዶ ሸይጣንሲ ኒድ ወቀትኖ ገረፍነኹ ሂል ጃሩኽ ካይ አኬት፣ እጥሲሰኩነ። እንትብርድ መሀሳኹ አዳምኻ ከኮዶ፣ እን ሸይጣንሲ ለብድሮል አቀን፣ እነ ሹር ኔስ በልተከ ግንግራ፣ ተሪኹት ለብድሮል ገረሰገት በርረሻው ኢኖ። ውንትር ኢኖ ከደንቢራን፣ እንትብርድ መሀሳኹ አዳም፣ ወሪ ከእንጃር ተኪነት መሀሳኹ አዳም፣ እንሴካ መሀሶ ሰና፣ ጃር፣ እምንድክ ክብርድ መንደርትሮ ጀረቢነ ዲን፣ ኒድክ ስመልእሮ ገነትሊ ገንበትሉ፣ ደም ሴጣነት ምልሴ ድዲል ለበት ክልብነ ኩይኖ። ጃር አዳም ደሄዋን ዲት ገነትሊ ገንባታ ክሎም፣ ሴኸ በርቆ፣ ሴኸ ክብር ውክሎም። ናውኻ ሰኸ እንከሊሲ ምልሰግኒ። ሊነርኸ ብሪኹት ወልደከኹት ምልሲነ ይካየ ሳሚትኒ ይግኒ። ሲኸረኸ ከዶ ኒል ዔረን አኽዲ፣ አርበት አከን አኽዲ ጀረዲነ፣ አወስቆት ይግኒን፣ ኒድክሲ ናናን ተልእዎ ሎምርኩክ። ብርጃርሊ መሀሰውሲ ናትክ ናናን መለግድኖ ሎም ከደ ናትእዎ ሎምርኩክ። ደም አዳም ኔስ ናትክ ተሮ ዋኑ እንጉሲት እነ ገድኔስ ዳዶ እን ሴጣን ዳር እርወ አኽቶ ግን የኹድ ምልሴ ለቡኽ ክሩኽ ኒልርጋኽ ሽኻሩኽ አካን ኮዶ ዳገንሱኽ። እኒ ሰርገይ ሰርጋኽ ሽኻሩኽ ክብር ልትኽር ኮዶ ታይቱኽ እመ ይንንኽር ንኪ ስኸ እንከሊሲ ምልሰግኒን ይታየ ታሚትለ ይግኒን ወሪኸ ይንግን ዕርበት ኢኖ፣ ይንግን ኒት ገረስ ነኽር ኢኖ፣ እን ይነዲ መንደርተኽ አዳምቲ በትግኒን፣ አርበት አኽነ ጀረበግኒን፣ ጃር ዋንቱን ጉሲት፣ ኔልድ እነብስኖ፣ ኪሰሪር ደርግት ወንተተርኖ እምበኩና። ዩኑን ጉሲት፣ ኮድኒስ ንኽር፣ ገውረት ክርኮዶ፣ ኦልጃሩኽሲ ተመምትሉ፣ እንኮ ኦልጃሩኽ ትግሬ ትግን እርጋኽ፣ አንችሞ ሚውግናን ሱሶም ኸባቴ፣ ቅዱስ ሚካኤል ንግድ፣ ምንድክ ሽኻሩኽቲ፣ ምልምል ድርገት፣ ድገግናይ ግን፣ ኮዶ፣ ለንገረን እንዲር ሰጀማ እንኮ ቺወ ግን ይግንበው፣ ከወቅቶ ግን፣ አኻኽዲ ኮዶ፣ እስላም አንቀይ ግንበው አኽንን ነዲን፣ ከኮደኒትክ ዲሲት፣ ናውኽር፣ እና ሻንዲክ፣ ላገሻን አኽኖ ግን ናው መንደርተና፣ ከኻኽዲ፣ ናውኽር ንሃይማኖት ልምንድክ ኪን አንኪን ኮዶ፣ ኳሊሰው፣ ምንንት ግን ይልምበና፣ ከብቴው ዲክ ከኮዶ፣ እኽር አንድ ገርጊስ ኒልን ተርገውሲ፣ ናትክሲ፣ ሐመድኖ፣ ንግድ ቅዱስ ሚካኤሉ፣ ግርምድ ብኩ፣ ከብቴው ዲክ ሚካኤል ቱማንዮ፣ ይነ እልላንተ ይነ ተከወንታ፣ ናትክሲ፣ ልልይነት ይነ ክረውሰ ከኮዶ፣ ናትክሲ፣ ጃርጃብል፣ ብሮኽር፣ ሺዌኽር፣ እንዲ መርክብርሊ፣ ደኤ ሰነክ፣ ሀቢናት ይነ ከወ ተምኔት ኮዶ፣ ምንድ ተምኔት አኽነዲም፣ ናው ተምኔት አነኽ ተምኔት፣ እንዲ መር መንብሮ ትልገ ኢድነና፣ ከናሻንድ ናክልቲ ናገንት ናተንዲት፣ ጉደናኽ ታናስ ኮዶ ዲመሲ፣ እንዳዲነ ጉዱኑ ልመንደርት ድኖ ጃርና ገስኢነ። የክምን ከለኩን ነግድ ቅዱስ ሚካኤል ናኸደኮ አባቴ ያገውር እንተ ትሬደ ጨብሪ ሸኑረንቲ ሚካኤል እንተ ዳኽን የኩሎም። አሜን፣ አሜን አባቴ፣ ገሪኽ ድክታሜታ ኾነ ታና ድው ዋንቲ ክረውሱ ረእሰና ኹንሎም፣ ገድም እንዴን ክረወ፣ ንምንድ ክረወ፣ ገድም ክረው ግን። ዋንቲ ክረው ገድም ወራ ቅዱስ ሚካኤል ናርክ ሽናት ና ይን ጊንጂና ወሰን አባቴ። ዋንቲ ክረው ረገድም እንሹር ጃሩስ ደበልትኖ፣ ሴጣንስ ለታዕኖ፣ ርግስኖ፣ ክር ወንተርትኖ፣ ነጨበርነ ኩሎም ሰሎ ክርስኒ ሎም ይቆይ። አሃ፣ ነትር ጨበርም ሀምባኾን እጀና። ጨበርም በግናር። መጌዘሪስ አባቴ፣ ሸኑረው ስንግድር፣ ስንግድር ሐመድ ደኩን ከንሻለ ኪደ ትንዋን፣ ኪደ ሽቅ ውኒነት። አሜን። ድዊ ስዋ ሓጥር መሻኽድን ኹን፣ ተልም ወገርን መይደና ኹን። ስዋ ምልምል እምቦክ፣ ስዋ ምልምል እምቦክ፣ ስዋ ምልምል ምንድክ። ኒልከል ሕቡርማ፣ በርከዲ፣ ደማዲ፣ ሐልሐልዲ። ሕቡር ግን ሕቡር፣ ሕቡር፣ ሕቡር። ኢንሻአላ መገድም ኪሰሪሲ። አሜን አባቴ፣ ጀሃፋ። ኪደ ሐቃፍ ገድም ውናር ተራኹል። ኩድሪርስ ጨበርነኩን፣ ጨበርነኩን፣ ጨበር ግኒን ኪሰሪሲ ባ። አጀን አባቴ። ኪሰሪድ እንትነክም ጃርምቦ። ኢንሻአላ። ሚካኤል። ክልተ ከረ ወኬርሺ ራኸሲኹን። እያደራ ኩስንሲ ጀንጀንጊን ኬርሺ ጎድ መጺኹን ብሕል ኢለ ከቲኹን። እቶ እርጉን ትኹን ከለብሪለ ያደራ። ሸኳኹለኻ ጢስኹን ጠፍሕሩለ ደንበራ። ኣንሓራሙኽ ኳሕኳሓው ብስትረማ ኩመራ ብሕል ኢለ ከቲኹን። ኣንሓራሙኽ ኳሕኳሓው ብስትረማ ኩመራ ብሕል ኢለ ከቲኹን። ድዶ እርጉን ትኹን ከለብሪለ ያደራ። ድዶ እርጉን ትኹን ከለብሪለ ያደራ። ሸኳኹለኻ ጢስኹን ጠፍሕሩለ ደንበራ። ኣንሓራሙኽ ኳሕኳሓው ብስትረማ ኩመራ ብሕል ኢለ ከቲኹን። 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 ድዶ እርጉን ትኹን ከለብሪለ ያደራ ብሕል ኢለ ምክኤለ። ድዶ እርጉን ትኹን ከለብሪለ ያደራ ብሕል ኢለ ከቲኹን። ሸኳኹለኻ ጢስኹን ጠፍሕሩለ ደንበራ ብሕል ኢለ ከቲኹን። እንከልሲ ድናኽር ሬድዮ ጨበሪ ሸኑረንቲ እካንሺ በእረርሰው ኤጳርቅና ከረንኽዱ ስሕቲ 33 ዶንኮትልት ተርሲነ ካቴድራል ግብሪላኽን እምቤክስታን እስሬው ካበኒል ንዓቅም ሰነክ ካበነውድ ጂንግስትኑ ንጃብ እንግሊዝ ብረ ስዊዘርላንድ፣ ጀርመን፣ ኖርወይ ህምበውዲ እድጉዲ ይስትንግኒ ይኹን። ወንተርኖ ተለይ ነውር ብኖሊ ንኪሲ ስዊድን ልድ ሌንገ ጋሺ ይድህም በኖክ። አውረውይን እጀክድኖኽ መወርክ መደባኑ እንደ እንተሹ ሸኑረንቲ ደርእስ ይስንጋ። እጀን አባቴ ይን ሌንገርክ ስዊድን ትልድ ግን አን ሳጼን ዘምኬል ይስተኩን አሸረገን አን ኳርሳው ነወክትኒል ስዊድን መንደር ተኩን ይነኮልድ ፌኻ እርብያ አወይ ሲኹን ከደን ስደተኝ ይሰና ናን ይጨራ ህይወት ውሪ ቃል ኪዳን ሪ ህይወት ሓጎስ ትልደኩሴኩም ግን ንልኮተ ንሹሺ እርሲስቶ ግን ንርሸኑረቲዲ ህይወት ትልደኩሰኩን። ግርም ኩልንግተ ደራ በኪትግ ኒልንግተ ደረዲ። ኣንኽር ህይወት ሓጎስ ቁረይስተኩን ይከው ግላስ ግን ከረን ግን ኣንለገዳኽ ኣንግር ስዊድን ልገድን ወፍኽሲሊ ስደትሊ ዳርጋ ኣርብያ ገብገባት ገየህምበኩን ሰጃ ቆልዓ ገነ ግን ሌንገ ቃብለ ቁራቁርዲ። ማሻላ ማሻላ። በጋ ኒስተከኩ ኣንግር ኮዶ ፕሮግራም ደ። ጀነኪ ሰሪ ኤጳርቅንተሪ ንጃብ ተርሲ ዲነ መቅርሕ እርገት እኩም ክር ዋሰኩን ተርሲ ሰን ኣኽሮና ውረድ ውረድ ሰንጋ ኹንኩም። እየ ኣባቴ መቕርሕ ብሊነ ጋብዳ ዓዳት ድያ ኾርጉኹና ነመቕርሕ ብሊን ስናትክ ናጋብድ ኣኽና ዓዳት ይንህም ብና ኣካንዲ ሓየብኒል ብሊነ ጋብዲ ብሊና ቋልዒኖሲ ብሊን ስምሃር ድነት ቋልዒኖሲ ርስትግነዲሲ ትሕዲ 33 ተርስነ ላኽ ብህር መቕርሕ ብሊነ ጋብዲ ዓዳት ዲ ስዊደን ትል እርግኹና ኽር ህምበኩና ኽር ኒሰነ ኮዶ ንሴካ ጨበር ኑርግናኽ ኤፓርኪ ውሪ ጵጵስና ሰበኻ ከረኑኽ ተከል ሳካ ከሸራ ውሪ ፈርሐቱኽ ካበና ነመቕርሕኒ ተከሰ ዲነዲን መቕርሕ ስንድ ከሸራ ውንኹን ሴካ ሰበኻ ብስቱ ኒደን ብኮዶ ነመቕርሕኒ ኣመሪ እንተረኽ እከ ማሕበር እነሰበቒ ቁርሲ ጃብሪ ፈሶኽ ፕሮጀክት ክድነቶኽ ይና እከ ማሕበር እነሰበኸኒ ኣንቀይል ከደም ስርገው ምህሮ ስመኒ ኣፌትድመኒ ብህሊን ስጉድነድመኒ ውሱእ ስዋላኹድመኒ ኮዶ ኒሰና ቋለ ለት መቕርሕ እርጉኹና ዮ ሓበር ድያ እንከለኹን። ግናይ ብሕል ሩንጉሲ ገድም ውረ ከሸር ድርኹን ይስተላ ዋኹስ ገድም ኩዲ ጃር ደር ውሪ ተገረስረኩ ላኪን ሼኪል ዋድሒ ዳኽነዲን ውረ ሓት ከሸር ድድን እርግድን ሆንን ሴከ ሰልፈ ፋፍት ከረኑኽ። ገሪው ኣኽላ ኣባቴ ዝያዳ እንከሸሪስን ፈርሐት ይነ ኮቕሮኽ እርጋኽ ብህር ንሄድግነት ነመቕርሕ ብሊነ ጋብዲ ዓዳት ድያኽ ሽከሴሕ ክራውን ውርነ በለድ ስዊደኑ ውርነ ግምት ድነ ወክት ኔል 1,000 ዩሮ ከሸር ድንኹን እየኩን ማለት ግን ወላኪን እንቀንዲ ውርን ተከልነን የኹል ገሪኽ ድግ ፓር ሓንዲ ሳዲ ቆርዲ ሀቢኹና እያ እንከለኩን። ግርም ግርም፣ ብሕሊሩ አን ኒድ ዋንቀራኽ ወረድ ኡቕታ አኽን ገሪዋኽን ገድም ኒኾርክ ዐበራኽ ዋኒነዲን እንኪ ሰሪር ግብር ሽከን ልኳ ኩላውና ንሳኽሱይ ኩሸን ገበር እጊን ኔኒና ደራ እነወየው ሼኪል ዝተዋኸውት እርእነን ሎምኽር እን ወው ስኻ ትክስነ ገውርኖ እናን ጠላቓ ገውስኻ ገድም ፍላንኽር ድገኒንኽር ውኹለ ሲሰን አኽራ ይኹን። እመ ደኩስየን ደ ሪትል ኤጳርቅነተር የንትልት ሰልፍኻ ገኒዋኽናው ገድኹ ይነኽር ተስፋማርያም፣ ናደም ብኮዶ ገድኹ ይነኽር ኪዳነ፣ ህደግነውኩም እንተላውጥስ ዲኔው ውረዋኒራ። እና መቕርሕኒ ተከልሰኒ ዲና ነኔስካይ ኡጊ መቕርሕ ተከልሶ ደልደሎ ኩንወራሲ ነንሲን ይግጀው ወራታት ቤተክርስትያን ደርብል እስረው ከማሕበርሲ የመናብረ ልትክሰው እጃ ቤተክርስትያን ክድመት ንርኽ መንፈስ ኸኣኩ ቀዳሚን ጥቁር መናብረ ትድር ንርሓሰር ስነት እነና ሕስርኒስ ይንከደን ህምብናኸር ይነ ትርብረ ነኣከት ሴካ ተርየን ትልት እንስቲረ ፈራኹሊ ኣባሃምነ ይነ ኮቕረሪውዲ ሓበር ስኒን ያኹድ ገሪ ርኽክባት ነመቕርሕ ደርብት ነብሪ ነጋብ ደዓዳት ነመቕርሕ ደርብት ይነ ኮቕረሪውዲ እነናን ህምባኹ ደርብ እንሻቕነደይ ተለፎናት እስነዲዲ ኮቕርሲ ጉድጉድ ኒድ ብርፍ ይንኹን ኒደንቢ ኣዋኸ ብርፍ ነብርፍ ኒን ኣዋኸ ኮዶ ፈረት ዝያዳ ለመንተደረ ህይወት ሓበርቶኩም ግን ኣባቴ ህይወት ለውሰኩንኩም። ግርም ግርም። አን መሰለን እን ስዊድን ልድ እን አቡነ ኪዳነ ጀርመን እንትነሰና አን ይሰልፍ ኒል ግን አን ሕበርሴው ነምራድድ ተርናኽር እርግን ኹን ተረኖ ኪስተሰና ናት እርኖኽር ኮንፈረንስ ተሳተፍነ ይነፈርንኹን በጋ ሽከ እንተ ትረባተን ኢላሮኩም እርግኹን ሌንጋ ስሕደ ሽከ ሌንጋ እርጉ ኻኽለማ በጋ እኒል ተሳትፎ ኒል ተሳተፎ ውልድ ላር አን እርጉኹን በጋ እንቴኸ ኳረ ውስጣኹና ኮንፈረንስ ሊ እስቴው ዲ ሓበር ሰውዲ ቋለሰና ማና ኮለገዱ ቤክስታን ደቂ ማርያም የሱስ ወልካ ይነፈርነኩም ግራ ቤክስታን አገልግሎት ሮስ ገሪ ተኸትት ቋልኑ ልርግን ወግናቲ ትርግኑ ኹን ኒደንበኻ ኮደ ስደት ለሸከፈርንኹን በጋ እናው ኒል እሲኔ ቋንቋ አመሪክ ጸብጻብ ክንተኸኩለት ሰልፍ ደንኪ ትንግር ነዋር ግድኖ እንስእሊራ ፓወርፖይንት እሲኔ ጸብጻብ አማል አዊልድ እንተት አዊል ፈረት አውረ አዊል ትወት ውሪል ጠቐምስነት ሎሚነኒ ትክን ጸብጻብ ሰውኖ ሰነለ ናን ድኳ እንግርገ እንዲህት ልብ እንግርጋት እንደ ስልብ ደኩን ሎም ዋ ውረማ ውራ ቤክስታኒ ነር ውረማ ሜራ አኽግረርማ እዮ ድኳ ጎጋቤት ልብ ደኩን ሴከትልት ተርዮ እነ መንፈስኒን እና ውሰና አገልግሎትን መንፈሱ ስካይ አኽጊ ህዝቢ ናኹድ አገልግሎት ወናኹስ ቋለ እንተሰና ነፍውረን ድ ወንተርኖ እንውሳኹና ኒል ካቢኖ ክምኔት ይነኮር ወንተርና ሰነኽር ኮዶ ጳርቅነስ ቋላኹ መቕራሕ ተከልኖ ክምኔትር ኒልናውክ ተሰማምዕኖ ላኹ ኒኮር ወንተሮኹ ማለት ግን ሲን ትልተር ስነ ትወንተርኖ ህዝቢ ስድዊኖ ኮዶ ስዳዋ ኸኽለ እኒል እርግጋኽ ኮዶ ተኸትድ እንጂንጋ እርጋኹስን ኮንፈረንስ ሊስትርገውስ ኮዶና አን ይድርስ ይሰልፍ አኻኹሰና ኔስ ፈሀምድኖ አኼባት አኺርኺረ ጉርበት ሽውኑ ዳርጋ አመረ ተማመት ኩና ውረድ ላዶንገ ቁትንተረነክ ላዶንገ እንተው ደንበር እንተረን እንዳኹንኳ ገድም ሌንገ ስሕዲ ሽከ ሴኾትል መቕረሕ ኤጳርቅና ከረን ሕግጋዝ ያኽሲ ተከልንኹን ሲንግ ስልዕቲ ውስጣኹና እርቢ ሺባ ኻ ሊኽዲ እንኩረን ክራውን ገላ አኮክ ለንገረን ዶላር ኻን አሜሪካ መንደር ተውት ይኖኻ መቕረሕ ስንሲን ተርስን ይኹን ለባትየ። ሴከር ግርጋትሊን ሰልፋ ዲንቕ ሓዳኻ ሌንገ ስሕዲ ሽከ አሜሪክ ኢልተር ይኹን ኢልት ተለዮና ጀርመኑኽ ኒደም ብኮደግናን ጃር ገድሚና ሽሩኽ ገብኒነት ሌንገ ስሕዲ ለንገረን ሊ ካናዲ ሊስተሆምበኩ ኒን ዲንቕ ሓድ ኤጳርቅነ ከረኑኽ መቕሪሕ እስናኹ ዲቢትናኹ አኾ ነይ ርግጅረ ሰና ገድም እንትኽር ናለ ሽማግሌር ነበክል ዳኽሮ ኩድጌትል ራኽን ዲንቕ ሓድር ጂንግስትናኹ ተለኮንፈረንሳት እስናው ገሪው እርጎኽ ዲያቆን ብርሃነ እብራሂም ኽር ሓበሮ ለርጎኽ ስዊድን ልድ ነን ዔሩኽ ዮ ለርጎኽ እና ወክት ኒል ዔስ ድነው ገለ ድርንግ ድርንግ ስራሕ ሓበርትድ መለ። ናን አካውንታንት ትልት ወርጎኹን ኒጃብ ደኮው ስፋ ወረቐት ልኸዋኒ ረግን ገሪኽ ለሸክሊ ተኸው ክትፈሮም በኩ ማልፈሩ ኽር ጠብዓን ናዱ ኮድንግነ አው ደርቢ ጀረበነት ሎም ዳይረክት ፈረገዋ ኾ ጀርመን ደርቢ ትፈርርጎ ናን አካውንታንት ልቋለ ውልድ ሌንገ ስሕዲ ከሰኾተትል ሊኽዲ ሴኾ ስሕዲ አንኩረን ድፈሮ። ክራውንድ ግናኔ። Okay. ነንዊ ኮዶ ሰኾትረን ስሕዲ ስረን እና ኔ ጃብ አንኩረን ዳ አንኳ ስሕ ፈሮኽ ጃቢቶ። በጋ ናንግር አከን ስላድንበኩና ኒድ ከስን እንፈርሕዳኹካ አሚነ ኪዳነ እንተ ኮዶ እርጉኽ አኽለማ ሌንጋ መርጃ ኢንተርና ኮዶ ገረ ዓባይ ሲኹሪዩ እነ ህዝቢ ይናው ማና ዋላ አንግር ናለድ ላር እርጉኹን ቫቲካን በቲሎም ካቶሊክ ነ ቫቲካን ትሚረ ጓሓፍ ሬክ ኡረሪና ኮልተር ስነኒት መቁጠሪያኽር ቫቲካን ልድ ቴክስት አንግር ኒልድ አገልገል ሳኹሳነ አድነኒድ ለገድንኹን በጋ እነት ይንጋብኑሎም ቤተክርስቲያን ኸውሪ ከበነ ጀረበቲን ቫቲካን ወለ መሎም ያና ኩና ይነት ነው። ዶክተር አሚነ ኪዳነ እንተሰና እንኽር ኮዶ ልክዕ ኮንፈረንስ ለቋልና ደርብ ደረጀ እሰ ኮዶ ንኽር ኮዶ ቁጥን ሰሐበረሰና እንሲን እንተው ነዋ ገድምና ኩንት ንኹነ ገረስተለ እንሐሰርሰ እንተውሲ ኮዶ ሐበሮ እንቤክስታን ውረድ ውረድ ጀረብደት ለውረ ካበነ ጀረብደት ለውረ ከደምረት ኒት ኮዶ ንኽር ኒ ላርሐየምላ ኒት ቋልና ሰና ኒል እርገው ኮዶ እንሲን ኮዶ ዶክተር አሚነ ባባ ትኹሱይ ኮዶ ጀረብደት ካበና ኮዶ ሐበረ ሰና ተማባጻዊ እርግኑኽ እወው ህምበነክ ውዱነ ተማባጻዊ እር ኮዶ ደርብል ህምበነክ በጋ ንኽር ለገሪው ስመ ሰጥሮ ገረሱኽ ኒልት ኪዳኽ ኮዶና አቡነ ኪዳነን ቆም እንትነ እርግኑኽ ኮዶና እንተርነ ኮዶ ገሪኽ ዲክ ዓባይ እርጉኽ ውሪኽ እንከውሲ እኒ አደራ እንክድመት ልምባኽ ኒላውት ሐበሩ ዲ አነት ላሪ ላደረጀ ልምበና ኽር ጋብሩ ድላ ኸኽላ በጋ እንሲን ረአከን አቡነ ኪዳነ ኽር ኮዶ እንዳህቢነ ኒት ክዳን ድነ ድዊነ ሰና ካበነ ጀረበነ ተርሐበርነ ሰና ኻ ኮዶ እንሲን ኮዶ መስኮቱኽ ተሪ እርጉ መስኮቱኽ ለኽር ኮዶ እንተው ኮዶ ተማባጽዕኑኽ ወህምበነክ ደኡዱነ ደርብል እምበውር ህምበነክ በገና ኼካ እን ዕማምድ ገሪ ለኻ ገኢስትላ እን እወው ላኪን እንሴከ ፕሮሚስ ትወው እንስሌንገ ስሕደ ሽከሌንገ ትልተርየው ንከአኽራሲ እን አርቢኽ ናመ ጣንስልዕቲ ትርወነክ ባባ ተው ለኽር ለሸክኖኽ መስኮት ለሸከውር ህምበነክ በጋ ክኬፍ ፈረኩየን ተግን ይስን ኪድሮን ይስን ፍሪት ሮኻ ጀረብነኩን ኮዶና እነ ደኳኽ አርባ ሴኾትል ኮዶ ጉባኤ እስኒኹን እን ስልጠት ልምብናኽር ወይ እን ቂጦሪዎ ካሶሮ ኢኮኖሚ ይናኽር ናውክ ኒል እርግናኽር ልድ ገሪው ነቐሰውነ እርግኑኽ ላወ ክረድ ሲሬውና ላዋ ናሪ መንብሮ ስታሚት ከኽሎም በጋ ሐዲስት ኮዶ ሽማገሌ ሐዲስት ፍሪርስነ እርግናኽር ዳግል ኮዶ እሪ ኮድ ንኹን ናን ኮዶ ኒስን ኪደኹድ ውረእሲ ነሻኽኑን ውረእሲ ቲረሻኹነ ዋሃብኒ ያኹለኽር ኮዶ ኒስን ኪደኹድ ከዶምኖኽር ኢነ ከውስ ኮዶ ዳንድኖ ለሸክኖሎም ክምኔት ያኽልኽር ኮዶ ተሰማምዕ ንኹን የገረሰኩን። ኒኾርስ ግርም ጃር ካቢንተት ንኺርኺር ካብሩ ኒድከስን እንጀረብዳኽ እንንከሊ ኺርኺራኹ ሕሳን ኺርኺራኹ ኺርኺር ሸኑርነ ኺርኺር ካብና ሻን አኽረላድ ኡነዲ ከለብርነዲ ግንሁን ጀረብዳኹ ኒስኸ ገድም ጃርድ ኮዶ ማና መቕሪሕ ብሊናኹ ይድናኹ ዲዲኔኹት እንተሻናርዲ እንተላናርዲ ገሪኹ ተበኒ ዲነት ኮደኒን ኮዶ ሳኹ ስኹሉ። ሄሎ ፍሳጼ ነጀና ገድም ጂንግስኑ ግጅንኹን ገድም ኩልንተ ደራኽር ባርደው ሸኽላ እንትኽር ባርደው ሸኽላ ናነ ወይድናኽር ምደናኹን። ናና ህይወት ይርግ ጅረሰና መቕሪሕ ቤተክርስትያን ፓርክ ከረኖኽሲ ካብረሪ ንር ዋዕለ ንሮኽሲ ሲቲ ኣመሪዮኽሲ ሐዲሲ ሽማግሌ ፍሪል ደንበቲ ኒላ ኣመሪዮኽ ክድመቶኽ ፕሮግራም ፍት ማለት ግን ኣዋይ ኣኹተር ስኒን ይስትምን ይኹን ኒላ ሰልፍ ቤተ ክርስቲያን ካቴድራል ፕሮጀክት ነወ ድውስትረማ ድውስተራ ሌና ስሕደ ሽከሰሳ ዋንቀራ እስቲዮኽ ኒላ ውረ ሰልፍ መውራኺን እስቶ ና ኤጳርቅ ነዲ ርክብ እስቲረሻ ደንብ ኒት ደንብ ነ ርክብ ነናን ህምባኹ ቴክኖሎጂ ሲ ቪዲዮ ኮንፈረንስ መኒ ሪኹድ መኒ ሰልፍ ኢና ካንድ ስዊደን ዲ ሰበኸ ቆሰይ ኣሕየብና ኒ ደንብ ኮዶ ኤጳርቅና ሐለፍቲ ህምበውዲ ኣረርስምና ዋይን ኣዋ ህምባኹን ቋልነዲ ክድመት ጀረብዳኹ ዋነን ኮዶ ቤተ ክርስቲያን ነወይ ድምስትሮ ግን ያኹኣከን ኒ ድዋኒል ዝያደ ካበና ጀረባ ኹኣከን ኮዶ ዝያደ ካበና ኒረድ እንትሮ እንተኾ ኮዶ ይነግር ስቅሲና ያኹ የመም ሰምቦ ኩሪ ወርክ ፕላን ንኹን ማለት እዩ። እን ኣዋይን ነው ክድመት ቤተ ክርስቲያን ርግድ ስረው ኣዳሚን ተቆርሲ ዳበርደው ኣዳሚን። አዳሚን ዶቅርሲ ህይወት ይርግጀሰና እን መደባት ናናኽራሲ እን ካቴድራል ነዊ ዋኒ ልዋኒሮ ሰዓተ ሸኽኖን ነሪዋ ይነሺራኹ ቋልነው ሕክምና ዳኽን፣ ኒ ምህሮሳኽን፣ ኒ ኡሰው ዳበር ድኒል ኣኽን፣ ኒ ብህሊን ጉድኒል ገም ይነኮልም ባኽ ስዊድን ዋኒሮ ግን ናልር ኮዶ እን ክድመቶኽ ማዕርሕነና support group ይናኾል ትዎም ባኽ ግን መላኪን ጃሊ ሳድኑ ካቴድራል አቡነ ይናኽየሰና ኮዶ ድምስትሮ ዋኔትሉ ውርንትድ ውርንት ናመረኒል ድምስትሮ ግን ያሳዶ ንኹና ይናኽር አባ ኪዳነ ወሳዲቆር ግን ክድመት ስተኽሊ ና ሰበኸኒል ክድመት ስተው ካቶሊክ ካ ያኽሊ ናቲ ቀዳሚን ተቆርሲ ጃር ደርብት ካባና ከላኾስና ኒኣክነት ጂንስትኖ ዲኒኹን ጂንስትኖ ኩኖኽሮ ናኸም በኩን ግን ናን ትንጓን ቃር ናኽሊ ናኻ አወይ ናኽርም ብደናኸን ይረዲትር ኒንግን ዩ አንተሳ የምክን ንግን ነወክት ኒል እነናን እስተምባኽ ኮዶ ይነከወሰና ዐገብ ይነውክን እስተምባኽ ያርር እንከላኸላ ብራኽር እንከላኸላ ፍትሕ ዓለም ኾድር ከለብርሳኸላ ኮዶኒን ካቶሊክ ስካ ቋላኻኺ ናቲ ቀዳሚን ብቆርሲ ቋላኽ ኒኣክነት ይናካን ብናኽሊ ዋዒና ኩኑን ኩንኹን ገሪው ኮዶ ዓለምሊ ዐገብ ዐገብ ከቲነ ግን ያናኩን ኩኖ ነይንም ብናኽዮም ክንወዕል ብናኽላኽና ስካንዲናቪያንሊ ካቶሊክ ገሪው ኣኸኒኒ መላኪን ክድመት ካቶሊክ ሰረው ወላ ሉተራን እሲዮን ሰረነኹም ክድመት ካቶሊክ ኒራ ይኾር ዓለም ልሰናኽሲ ናውር ወጋህ ያናኩን ኩኖ ወኢንሻላ እንገማም ባኽሲ ያኒላወት ቀንጣጥረሉ ወክድመት ኢና ያንትልት ኢና ኮልምበው ጫገምሶም በውሲ ክርስቲያን ደርብት ካቢድኖ ሳዲቆር ግን ወኒልም በነው ነዋይ ተከፍ ኣዋይን ኢና ወሰዋነን ህይወት ዶክሲዮክን ግን። መርሐባ ይማ። ነይ ንግጅነው ግን ገለ ኮድረ ውረ ሻኸርኹን እንቲ። አን ኮዲ አጀረበው ገድም አወላን አና በለን ስኩኮፍ ሳጤን ለምግጀው ናኩነታት አብሰን ባክሲ ናውክር ዘሪያ ዴጎ ሀይዶ ነህምባ እንላሪ እይነ ካቶሊክ ሊ ወይነ ጳጳሳት ሊ ሐበን ደው ና ሃይማኖት ድር አኽና ሰናኽ ፍቅር ስራሕ ድር አኽን ስዩፋና አክነስ ቃሊሳ እና ናውእሰኛው ክድመት ዓለም አንቀጥቀጦ ህምበብ ባሰኩን ኮ ከተብሰ ቋልነኩን ዲማ የርጋበ ግን ቫቲክ ካቶሊካ ኣኸ ሲሳ ኩለ ሴካ ጀርመን እንተሰናኽርኒ ትክና ክድመትና ኸኖ ዲትቋለሰና ዋ እና የነ ሃይማኖታ ዲታ ኣዳም ርሰና ከማን ሃይማኖት ስካ የማር ኣህጊ ይነትር ኣዳም ርሰና ሓሰብኖ ትክ ያኹድ ወንስ ይኹና ትክድ ነዳ ኹና ክሹት ኣለለይሮ ኩሓንጎል እንጃር ወኽሲ ነኽር ኮዶ ኣክል ሕድ ጠቐምስቶሉ ዘርፍፍ መሃድኑኹና ውረድ ልግድኩ ክለ ኣርዳኹ ኒ ውስታኹ ትክ ያኹ ኮዶ ጃብረ ፉሪሰ ኩኮ ኩመንብሮ ፕራይቨት ለኣኽን ሶሻል ኣኽን ትካል ኣኽን ያዕኒ ጠቐማ ኩኮ ይኹን ውሪ ናናን ቋልያክ ሺባክ ነድንያ ኢና ገረ ደርፍፍ ጨለው ሴክ ያኽስሊ መርድማኩ እንሲ ኸርድማኩ እንዳኸ ነይነ ከውሲ ነናና ሂን ህምበና ክልክ ካረዮና ህምባ ኣክል ሕድ ኢና ሓሰብነ ብናኸር ቋሊሰ ኩካ እማ ገሪኽ ዲክ ኢና ጳጳሳሲ ንክካይ ኣኽላ ዲማ ክናው እሲነ ወክ ወክት እሰናኽሲ ኣመጎስ ድጊሎም ተኩየ ጀረበሊ ኳርሰ ኹክር ተለጥ ኳርስኒ የንተ ግን በጋ ኒን ኣርሰን ባኹት ዳግሊ እንሓበዩ ክስፍር ሓበር የገረሰኩን ይንር ግድም ኢና ከወሰነክ ኢና ግደረስ እስነኩን ኒዳ ኮ ደውረ ጀረባኹን ላኹክ ኔጳር ቅና ፈለየት ናውክ ደለይድነኩን በጋ እነማ ኣዲራ ካበኒኹሊ እና ንጃብክ ወስሪገው ኣንተሪግር ህምበው ኢና ጳርቅና ቁርስ ክራኽን ኒልድ ወፃኢራ ወላ ኣሪው ሃይማኖታት ራኺኒና ወላ እስላም ራኺኒና ውረድ እና እዋን ኣገልግሎት ንህዝቢ ኤሪትሪ ኹድ ኣኽነዲን ገሪኽ ዲክ ኒል ደረብ ስሮ ኪሜትር ነማ ኣዲራ ኒል ርኮደ እንይን ቆነሪ ትልድር ገለ ግናይ ኣኽርኒ ናው ክላት ስድነን ናደከው ገሪው ኣኽረ ገረሰኩማ እና ነዋይ ኣኹሊ ዋኒገው ንጃብ ተሳትፈን ኢል ሕበርሰግ ህምበው ኮዶ ሕበርሲድን ኣኽር ካቢድን ኣኽር ውረድ ይን እንከደን ህብናኽር ኪድነኩን ይነኮል ህምበው ስም ኢና ኤጳርክ ኽር ኮዶ ካቢራ ኣከን እና ነርፍሺ ውስጥ ይፈረው ግብረ ሰናይ በውንኹና አዊልድ በውንኹ ይስተው ከወልድ ሸውሰላድ ግን ሺዋንድ በክሳይነር መንደር ትረት እርዕኖ ይምር ፍድድንግ ነኡነን እሎም እንሓገዝተው ይነው ኒረህምበው ቀሻውኽ ረአኽናው ቤተክርስቲያናት ረአኽናው ህዝቢ ይነው ረአኽናው ካቢሮሎም ገረሰክ ያኹ መንፈሲ አክል ሕድ አድኖ ማነጋ ንሰንግነሰና ቫቲካን ለለመለም ካይ አኽጊ ቫቲካን ኮደር ይረድ ናስሮ ንር ሹር ትካላት ድር ተማሓደር ደትር ህዝቢት ልትፌውር መንግስታት ዓለም ውኽር አኽን ወለና ናው ኪነት ብናኽር ረአከን እንከዳም ሰውልድ ላ ፐርሰንት አደነ ኩሉ አድኖኸ ዓለም በናነ ኩሉ በጋ ይንግር እን ዓለም አሪኽ ልኽር ዋንትኔት ኒት ገለይ ድነኩን ላኪን ዝያዳ ይነተኸትት ተመድ አኹና ኮደ ይነከው አኽነዲን ይነከው ሕጉድ አኽነዲን መንብሮ ኸነ ይንቋልናኹ አኽነዲን ሕክምና ይንሻኽናኹ አኽነዲን ይን የና ጳጳሳት የው አኽኖሎም ሻኽንኹን አብሽርኩም ይን ህምብነኩን እንተዲ ይነንሎም ናውር እናውሰና ክድመሲ አፍሕድ ኢልካ በኩሎም ነናንት ሰነኽር ኮዶ ዋዒነን ናውክላት ኮዶ ሞራል ደገፍ አከኩሎም ከውህም በኩኖ የው ሻኽንኹን ይድኖር መታን ናትክ አሳተፍ ድኖ ኒድ ለሸክነ ኩሎም ናትኪና ጳርቆስ አኽን አሪውር አኽን ገር ደርፍፍ መሀድ ነጀረብ ቢሮን ነግን ወሪ እና እንት ዲ መጨበሪት ውስጥ አኽልኽር ልድ ይስደነን ግርም እርገ ኩሪኽ ላዶን ትክ ላዶን ድኽሊ ለሸከ ግረን ሊንገልስ ይኮል ድምስ የክሺባት እንከው ዝያዳ እንፈሀም ስኩን ግድሮ ገረሰት ኤርትራይ ገድም ነይንም በነዘበል እኳ ሪው ታሪፍ በኩል መንብረይና ይነሹት መንደርትኑ ኒልድ እኮ ይነከው ቅሳነት ብነኮዶ ኒቱ ቋኹ አዳም እላ ገረ አጭጉም ዋኔት ለለቆነ ሸኾምበ ዋኔት ርእሩ ንኹን ኒትአኩ ኽር ኮዶ እንከበና አስሉ አረረገውከው ወሪና ቁርሰው እስቶሎም ወሪና ቁርቱነ ቤሎም ጸገም ሰውከው በነኩማ ኔስ ደለይ ድረድ ኮዶ ቤክሳንካ የግን ሻኸ ቁሮ እንግጋኻ ትግርት ክርጊን እና ወና ኹዳግሊ ይንኮሳ አኽኑሎም ዮ ንሂት ተዓየበ ኩንማ ገሪ ደርፍፍ ድና መልእኽትታት ነወ የውስ ዶክስደነ እንከለጊን ናህምባውር ደርብ ግረ ውረዳ ለሸኩኑ ነፈር ድኖ ንሂት ተዓየበ ኩን። ግርም ጋብሪኽ ጋብ ናእካን ልግን ሸኑረው ስንግድር ኢነ ስንግድር ሐመድ ድኑ ገድም ንደም ብድር ኒጂንግ ስናኹ ብነሊ ጃርትክ ሲንተት ገሪኽ ድግ ሐመድ ደኩን። ስንግር ሐየም ስጋ ኢል ስጋና ኮዶ። እንሻላ እንሻላ ጃርክ። ሀሎ ባቲ ሀሎ። ጀነ መብሳጼን ሸኑረው ስንግድር ኢነ ስንግድር ሐመድ ደኩን ክወክት ሲድሬ ኒድከ ስንኻ ኩልንተ ደረዲ ላድንተ ናክና ገሪኽ በሪህ ውሩኽ ጃር በርህ ድንተት ጃርትክ ሲንተት ሐመድ ደኩን። ሐምደ ጃርት አኸና አባቴ ይንግር ሐመድ ነኩንኩም ጨበሪ እነ ንርኢ ስራኽ ኢና ንሽቀስ ኮልዶክ ስራኽ ይነልድ እንተልድ ደርብ ውሪ ቢንቶራ ንርአክነት ገሪኽ ድግ ሐመድ ነኩንላ ራድዮ ጨበሪ ወኢንሻአላኻ ነይነ ኮልገማን ባጨጋም አሸሻሆት እንክስቶ ካቴድራልድ እንእከ ማሕበር ስዳበር ዳኹል ናኾርግ ላት ደበልትኖ ይነኮስ ደንድኖ ሳዲ ኦርግን ወኪሰሪሲ ጃርትክ ሲንተት አንግር ይገፍድ የኩን ወጃር ዓሸዲ ሰላም ድኡን ይነ ዩ ነድሞ። ሐላል ኹረግን ይባ ኩላንቅ ቀይልኒ ኪሰሪሲ ጃርትክ ሲንተት። ጃርትክ ሲንተት ሀያን አባቴ። ኢድ ሐቃፍ ይባይ። ኢድ ሐቃፍ። ወይነከው ጉግየር ኹል መርሃ ኺሪር ሸኻ። ወይነከው ተባ ማነት ሊ ስንትሮን ነለኻ። ይነደም ረኽሮን ተፈለኻ ናውክላ ገሽለኻ። ወይነከው ጉግጀር ኹል መርሃ ኺሪር ሸኻ። ወይነከው ተባ ማነት ሊ ስንትሮን ነለኻ። ይነደም ረኽሮን ተፈለኻ ናውክላ ገሽለኻ። ይገል ይገንድ ወኺድ ደወረካ ሽኹሽ ተዋደዳ ኬርታ ኹድ መቕረሃ። ሰይ ከብትኖ ኪሰር ፈተነን ጃር ደርብት ፈርደነ። ይገል ይገንዲ ወኺድ ደወረካ ሽኹሽ ተዋደዳ ኬርታ ኹድ መቕረሃ። ኪሰር ከብትኖ ኪሰር ፈተነን ጃር ደርብት ፈርደነን። ወይነከው ጉግጀር ኹል መርሃ ኺሪር ሸኻ። ኺሪርሸኸ ወይነከው ተባ ማነትሊ ስንትሮነለኸ ይነደምረኽሮን ተፈለኸ ናውክላገይለኸ። ዱግጃር ኹለኾ ኺሪር ትሻድኖን ይገድም ይረዲን ተሹሰትኖን በከስለጅ ህዳሽ ይውደነነርትኖን ኒሻም ይላኽትኖን። እንከልስድ ናኸር ሬድዮ ጨበሬ ሸኑረንቲ ሸኑረንቲ ትልት ይነደንጎበትክኒ ዩንጉሲክ ላኾይነዳን ፈሰረ ልሑሚት ሱክስየልኩም። አቕሸስን ሸውድኖ መሻይክስን ጠርድኖ ሺወውሲ አበይትድኖ እንተቱ ጉረም መእሲትኖ። ግናይ ጋንገ ጉረ በደረላ ዐወድ መጎተ ግራውቲተራ ሆስት ሰደራኹ ኒደንጎበትኬላ ኒዳን ሐሸም ስጋኹ ዲመር ገብረ ሸኽላ። ናላውድ ኡነ በርሜሶ ንክውሪኽ ፍሪርድኖ ሆባይድ ይናኹግን ይኖ ኣኽላ ለተቐውግን ኣባይሲ ንኪሩመ ኣኽኖ እማነካበው ጭጉምሲ ውሪኽኩ ኣበይትና ሐነከው የቲምሲ። ካተሊክሬክ ኣትሓወንድና ቋልኖግንኩ ዓቕምሲ ናትኸ ኣትዋሓድ ድሩኽ ጃርመታን ከደመውሲ ኩዲኑረን የገው ኣለ ጀረብን ተኽሲ ኩጋል ሐቐን ጠጥሩኽ ከለል ድሩኽ ጃርን ሽቕሲ። ድርብ እስተህምባኹ መንተል ድናን ተልድ መሓጭረር መስኪኒት ዋንስ ድኑኽ መሪልት እግዚኦ ይንን ወይኸው ራሕመት ድዱኽ ብሪልት ብሬኹስ ተቋልንኹን ሰላም ቡቕቲኒነት ሰሚልት። እና ሰልፍ ዋስ ድረሪትነ ሸኣኹልና ክብረ ኣብስ ማርያም ኣኾ ሪኽ ኮዶ ንርትተክረሪ ኣንግርየው ባልዮ ዓውተነ ፍስሃ ኒፈሶል ንህምበኩ። ኣለ ስቱር ወድሑኽ፣ ኣለ ስቱር ወድሑኽ ክልሕድ ይነጋብድ፣ ድሀይድ ኣኽን ወሪኸ ክቱብድ፣ ቋል ነውዲ ዋስ ነውዲት ጋብኒኹን ይነእብድ፣ ልውርደ እምርዲ ጃርቆል ስኸ ዐባብድ፣ ላኽሲግኒ ወክት ልጨበሪር ጀላብድ፣ ኪደ ፈደን ፈደው ሰገርነ ጉራብድ፣ ጃርካቢናት ናትግ ፍላን እንጋኹ ድብዱብድ። ራድዮ ጨበሪዲ እምንድግ ስቱር ወድሑኽ፣ ጭልም እርጋኹ በርሁኽ ጉሀያኾ ፈርሑኽ፣ ዮሃንስር ድሀይ ሰነ ቫቲካን ልጨርሑኽ፣ ዐረብስ መርሒ ጨማምስ ዋሲሱኽ፣ ላኹሲግኒ ኣካንሊ ጃርቆልስ ድራሱኽ፣ ኣለ ወራት ሽኻሩኽ እርሱኽ ይነእክልዲ፣ መስቀልና ሽንክረ ለመለም የው ጃርዲ፣ ኒውክናል ዓይብራኽ ሐያምዲ ሓጥርዲ፣ ናውኒት ተኾበናኽ መስኪንዲ ሕጉዲ፣ ናራሕመ ስቋሊስኑኽ ሕበርሲነ ጃርዲ፣ ልንግንተ ዓፍየቱ ትልልዲ ተንቱንዲ፣ እኩለ ዓለች ሰነ ቆስላምዲ ክስታንዲ፣ ግናይዲ በሄርዲ ሻኹዲ እንጋኹዲ፣ ኔስ ተከነኩ ይነእክል ናድና እምንዲ፣ ናናንትትኸ ደሀብ ጃር ልንግንትስ ለለከው፣ ፈርናኹሊክ ፍሪትነ ድንየት መለከው፣ ናድና ልውርዲ ሐሰብናኹሲክ ለሀከው፣ ሕጉድ አንገፍ ደንትናውኸ ሺዋን ተከው፣ ለፈክስ ብድንወ ጃርቁር ገሪው ህምበክ ኣከው፣ ይነሱንኸ ክስታን ይነወቀይኸ ኮንቶ፣ ክቱብ ጃርኹ የቀኽላ ምቁል እሰግደ እንቶ፣ እመ ውሪኹ ኣኩ ለፈክ ይነው ጨልመቶ፣ ለከንት ለቤው ሰነ መንደር ታኹን ለኸንቶ፣ በደላኾ ምንጊን በደል ሳኾነ ከቶ፣ ዖነ ሶነ ከብተግኒን ቤክስታና ጨነቶ፣ እንደ ውረ ዋኒረ ፊኹድ ስኸዲ፣ ላገሽ መህምባኹን ዕልድ ለበከዲ፣ ስኸኒልገ ያኹ ሸኽለ ኮድንገግ ፊኹዲ፣ ፊኹድ ተበኩነ ኮድንግናኽር ስኸዲ፣ ንክነገ የግነን ህምባኹ ክምበኩ ጃርዲ። ኩላውናን ዋኹስ ደለይ ድጊኒ ሸንገብ፣ እከጃህግን ቋልስ ተዊደኒ መዓገብ፣ ጃርልግ እንተላኽነዲን ውሪኽ እስነ እከይ እደብ፣ እንጠሪሳኹ ኪሰር ውረ ንግኒ ሰበብ፣ ኮድንገ ኮድንጊ ሰገው እርእስተጋኹና መደብ። ታሜታኹሲክ ይሹሺ ባረነስ ኸይ ጃርድ፣ ትብተ ህምበኩን የቆዳም ገንደሉንስ ሕዳርድ፣ ኒጃርስ እልብ ደክርደ ፈሩ ፍጋርድ፣ በልን ክኒን ለንገረው በልን ትኩደ ማሽርድ፣ ኒውብ ጃርናን ተልግን ክራኽ ኡለ ከእርድ። ጃርልግ እንትስ ከንከነን ጂብጊት ይነለባ፣ ኒ እንደረት መክምነ ንኸይ ይነእባ፣ ይነወረነ ፈይሕሮ እንታኽሮ ይነሰባ፣ እምነትኸ ሐዋን ከለእኸ እንድባ፣ ስኸ ደኩረ ግን ጨበረ ኩለ ሸሸባ፣ አመሪ ስኮድንጊኖ ስኩር ስግኒን ገብገባ። ልግን ሰጀመ ሱኒኹ ናውኸ እዳሚን ድቁር ናኮድንገኸ ዐስተርዲ፣ ይነነበክል ህምበነኩ መንደር ተነኩ ይነዲ፣ ትክል ኣኽን ጂቢል ጂንግስተው ጃርዲ። ሺብ ሸኽለ ናጃብል እረር ነዲ ብነዲ፣ ናተምኔትክ ኪሰርካ ህንዲ ድንግልዲ፣ እንደ ውረ ዋስ ንኹን ግርጋት ኔል አበዲ። ሸኽድነውሲክ ጠለቓ ላኾይነል ሺው ዱኑ፣ ተከ እንግግድን ኣኽር ርድቕ ኣቕተው ክምዱኑ፣ ዕልል እንገው ሰነ ገአ ዳደ ቋል ዱኑ፣ አኮበረ ጨድፍት ኒትግ ደለይድ ዱኑ፣ ኒን አከጋኹ ግን ይነርሕድ ዋንትኑ፣ ብንዊት ኑመ እርስኖ ወሪ ኸስውኑ፣ እንትሮነ ደንብ እመይነ ግንድል ዋንትኑ፣ ኒልድ ጓቂት ነኽሸኽኒ ክርስቶስ ትክምኑ። ሙሰ ጨበር ነኽርመ እንተረኹንነ ክሲ፣ ካበነመ ወንቀርኖ ወር እንተ ሲመርሲ፣ አንገፍድኖ ክም ግንኹን እንትንተ ለይግድ ነውሲ፣ ልንግንት ዓፍየቱ ከንከነው ዕዱርሲ፣ ልንግንት ክኒሩ እሙራን ክኒሲ፣ ሐያም ዕምርድ ቋል ንኹን እንተ ግብርሲ፣ ህምብነኩን ዲመሲ ከተብነል ማዕተብሲ፣ እንተ ዓቅም ብነዶክ ሳድነኩን ጃርሲ። ኒትክ ይሹሽ ካየ ተክለበጋኹ ኒዳንት፣ ኪሰሪስ መርሐ መንደር ደጋኹ ሕሳንት፣ በርሚልድ ወረራኹ ተኸብጋኹ ፍጃንት፣ ኒጅዋኸ ተኸረ ሽኻሮኽ ከደንት፣ ገመር ቱሳኹ ኒክርሚል ሸናቕ ሱረ ኒናንት፣ ግድን ክሪሰነ ስንትረ በዳንት፣ ኒንየት አኸ ደንብ ጀረባኹግ አኽኒት፣ አርእስትጋኹ ኒአምር ኒንኸውረ ኢነት። እንጠርዶኸ ገብራኹ እንከልዶኸ እውስታኹ፣ እውን አኸ እምነት ክርግር ይንጉኢሳኹ፣ መትከል ህምበኩነ ሸሸ በጢሳኹ፣ ይነ ማዕተብ መታን ወሪት ከተቢሳኹ፣ ክስታነ ግን አርእቶ እወት ነዐየ መርኪሳኹ፣ ህምበኩነ መንጎረ ደሀይድግ ኮድንጊሳኹ፣ ሳደ ከበ ህምበውስ ዲመር ሳደ ሳዲሳኹ፣ በካይድ ምቁልዲት ኤማን እሰ ቅብሊሳኹ። ለኸን ህምበኩነ ለኸን እቢረጋኹ፣ ወረኸ ኮለነ ዮኸን ይሹሽ ክረጋኹ፣ ገፍ በነ እምነት ግን ይነ አደሪኹ አኽጋኹ፣ እንቁቕ ጃር እወው ጃር ቆል ስዋሰጋኹ፣ ገፍረ ረሜነ ጃር ዕልጉ ኢተጋኹ፣ ዐለትከ እርተው ሽኹሽተው ሰኸን ተጋኹ፣ ኒናንት ብትገው ኒሒልት አበዳኹ፣ ጃር ግን ይነ ሽንክራ ህምበቋኽላን ገበጋኹ። ይነ ናንትት መስዳዎ መላንቅት ከትኔ፣ ይንኸ መንደር ትነኽር አከ ሰነክ ሀብኔ፣ ቂርኸ ጃርሲ ሺውነ ገርግኸ ጎድኔ፣ ዘለም ኑመ እርስኖ ወሪኸ ብንጋብኔ፣ ከው እቢስኒ ኹንግረ ኒርሕፍጋኹ መደብኔ፣ ተከዊሳኹ ዐስከርት እንደ ውረ ሀብኔ፣ ጃርሲ ወንቀርነ እማ ውረ ከትኔኽ መክምኔ። ንጃብ ወከም እንትገው መጎተው ጃርዲ፣ ናንትት ካየ አኽጋኹ ዔራኹ እለ ኒናይዲ፣ ኒዐንቀይል አኽሮ ዋኺትነ ሰማይዲ፣ ወንሺበ ዳዊት ሩኽ ግንብ ሙስየት ትሪዲ፣ ውሪ ኮታ ሜትርድ አረርሰ ኒነዲ፣ ኒንኸውረ እምር ፍድፍትኹን መስቀልዲ። ኒርሕፍጊን ዐልበጣኹ፣ ኒርሕፍጊን ዐልበጣኹ፣ ኒርሕፊን ኒስተኩማ፣ ጃለ ዓይብረ ህምባኹ ሼከ ካይል ማልሰኩማ፣ ፊኹ ጃርዋኹ ሰዳሚን ዱኽረ ገበኩማ፣ አኸውደ አኽገውዲት ጉደ ገምደ ጋበኩማ፣ ጓህያኹ ተኪሮ አዳም ብለ ስረኩማ፣ ጃልንግንትስ ደረግ ነየነኩ ጃርኸ ቋለኩማ፣ ግባር ኒል ቁናኹ ከረው ኔን እምንድክ ይነውማ። ኒል እርተለ እማ፣ ኒል እርተለ ዳሕነ ግን ዋኺት ረኽር ጃርዲ፣ እውን ሱ ኮድንግረ ዋንትሩን ስይነዲ፣ ኒውግ ጃልጥ አኩ ክረድ ጉነዲ፣ ብሪልድ ምኩርደ ዕምጭድ ውኔዲ፣ ባር ነልሺ ዋንስገ ጠምኖ ግን ጃርዲ፣ እንሻለ ቃሰለ ተካል እንተ ፍርዲ። ጤር መንጡር ሰከኑኽ ራሕመድ ተክሊብዲ፣ ኒትሀበው ክመለ እንተ ሒል ጃርዲ፣ ስኩሮቶክ ምኩርደ እንተ ዕምርድ ሲመርዲ፣ ይንኸ ዲመ ይንግን ይነዲ ይነ ማዕተብዲ፣ ይንኸ ዲመ ይንግን ይነዲ ይነ እምነትዲ። ገድም ኒትክ ኩላው ድንግሩኽ ዐውተና፣ ጃርል ባርነኩን ኒትክ። ድመልደ እተልዲ ይነደ እካን ሸኽላ፣ ጃር እንከልግን እማ፣ ኒትክ ኒንከሊስ ከለብርንን፣ ጃር ስኽር ይነ ጨረስር እንከልንን፣ ጃር ካቢን ይነት። እንተ ስንግድር ይነ ስንግድር ሐመድኑ፣ ጃበረድዮ ክምርገሰና፣ አቡነ ቢካር ድጋባ፣ ወረቢ ምቤላ፣ ጃርኸ ውረ ይኹን፣ ጃር ልኩናኹ፣ ጃቢተ ደንቢቶ፣ አለ ባላ። ጂብ ግኒንግር፣ ጂብ ድግኒንግር፣ ሙቕለ ተምኔት ግኒንግር። ኒላው ጃር ህምበኩሉ። ይን ይነ ክድመቲት ቀያስኒን። ጃርሲ፣ ሐመድንን፣ ሺውኒን፣ ናመታንግር ሺውኒን። ውረድ እንህረብ ደውድክ መታን ሺዋ የኩና። ማቴዎስር ወንጌሊ፣ ጂብ ድኑ ኹይኖ ጂበ ተምኔትኖ፣ ሙቕል እሲኒ ኹይኖ፣ ሙቕል እሲኖ፣ ዋኒገትና፣ ኪሰሪር ብሽራቲና ደር የሱስ ክርስቶስ ሩኽ፣ ማቴዎስ ከተባኹሊ፣ አንኮር ፊኹል፣ ሺብ ሰኾራን እንደ ሰኾተ ትልት፣ ዕሊር እብልግ ዕሊ፣ እርኩር እብልግ እርኩ፣ ይስተድዋስድኖ ምደነኩ። አንደአም እሙቕለስ ዋርዲት ገሉ፣ ኩላው ቃሺ ጣዕምበንከ፣ እንእሪሪትር ግሊእሲ ኢሉ። ላኹኮዶ ከሰሰንከ፣ እመ ኩቐሚሲ እድረ ጀረበን፣ ኩታዊ ነስር እዊሉ። ላኹኸ፣ ላፊኹሰ ነፈርቶ ቀሰበንከ፣ ኒዲ ሌንገ ፊኹሰ ነፈሪ። እንኩልት ሺዋኹሲ እዊሉ። እንኩልት አዳኽርተ ጀረባኹ ስኽር ገብግሉ። ኩጎርሲኸ እንከሊ፣ ኩእባይሲኸ እንጠሪ ይስተድዋስድኖ ምደነኩ። አንደአም እንተ እፋይትስኸ እንከላ፣ እንጀረብ ደውድኩምኻ ሺዋ የኩንኩም። ንትኻ እንእንተ እኽር ሰሚኹድ ዑቕራኽ ትኖግን። ውረድኒ ኒኳረድ እምቁልዲ ትኬው ዲርዳግ ፍደኩ። ኒስወስ ኽር ጫድቃንዲ ምቁል ዲርዳግ ገምደኩ። እንንከለውሲኩም እንከልደነን ውርበን ሻኽድንኹን። እንወይርኮ ከለብረንቲ ኒሰነ መእሰገ ዋኽኖ። ኮደ እንተ ሻንስካያ ሰላም ይደነን። እንእሪው ልድሩ ኮሰስ ደነኹን። ያሁድ ኣኽገውር ኒሰነ ማህበገ ዋኽኖ። ንትኻ እንእንተ እኽር ሰሚኹ ታመም ኣኻኹሰነ እንትንኽር ታመማናኻ የኩ። ንድመታን እንጠሪድ እንከሊሲ ጂበስ ትክት ኒንኸ ይነለበ ከዲክ ኣኽረዋኔትሉ ውረድ ጃር እንከልግን እንንከልኒኹድ እንጠሪድ ቂልኖ ሙቕለስ ለብድኖ ዓውቲትነኒዲ ጉና ኣኽነት መኒሰና ታመማናኽኖ ዲመር ፈርሓተል ዔርናኸት ሐበረኩና። ንድመታን ወላውል ሁመቱኽ ጣዕምባኹስክ ጣዕምበን ኒወክተ ደክሮግን እንጃርሊ ተበዃ ውልቀዳ ኹሉ ወርምኩዳ ኹሉ እላ። ድግም ኣኽሮግን ሀወክ ስግኒን። ላለ ወሊሎይ ወሊለሎ ወሊላ፣ ወሊለና ወሊሎይ ወሊለሎ ወሊላ፣ ወሊለይላና። ላለ ወሊሎይ ወሊለሎይ ወሊላ፣ ወሊለና ወሊሎይ ወሊለሎይ ወሊላ። ላለ ወሊሎይ ወሊለሎ ወሊላ፣ ጃልድ ወሪኽ ሺርናኽን ኒትግቦን ነዋኑ ኺልልት ፍናኽን። ላለ ወሊሎይ ወሊለሎይ ወሊላ፣ ጃልድ ወሪኽ ሺርናኽን ኒትግቦን ነዋኑ ኺልልት ፍናኽን። ላለ ወሊሎይ ወሊለሎይ ወሊላ፣ ጃልድ ወሪኽ ሺርናኽን ኒትግቦን ነዋኑ ኺልልት ፍናኽን። ላለ ወሊሎይ ወሊለሎይ ወሊላ፣ ጃልድ ወሪኽ ሺርናኽን ኒትግቦን ነዋኑ። ኦይ አማነት ሹራን ጃብረተኩኑ ኺነከው በሊምቢስቱ ወረቢል ዋቒተውሲ አረከው ዋቒተውሲ አረከው። ነሃነቲ ተለይድኖ ኢነኽሮ ቤንሁን ሱኽሳኹና ጅግም ሳትክ ስሸኑርኖግን። ኪድናኽር ኢነሽኑረን ጡራ ድንኹን። ኪዳ ሰንበር ትኔትኑ ንኪ ሺፕ ላንገትራን ዲላውሲ ኳልኖግን ጃብረያ ዳዊትር ሐራምሊ ለብና ላኳራ ኩር ሚረት ዳዊት ንሕስ ኣወይሲ ኩፍ የዋኑ ክብለንት ኒግብሊ ላሪ ንርገሮብሲ እንካር ድሪ እኺነ ኳሎ እማ በዳንት ረቀብኹላ ኦርዮ ይስታ ኒክራውልት ላውሲ መርሐኹት ቁይ ኣኽረት ድለይድዋኑሃ ንርዲ ገንዱኽ ኩራኽር እዃርቲ እንሲድ ንራኝ እንሽኹል እርጉኽ ዳዊት ዲኸ ንርቲ ኒኹይነሲሮዮ ንራንሲ እንሽኽ ድኩብ ህምባ ገፍድ ቱሶ ኣፋይ ተነበክር ኒቸር ኒድኒቱ ባርኖ እግርንስና ሃቤ ኩይስ ኹሉ እና ሐራምኒን ጃልሲ ገሪኽ ጎሄይዶ እንሲን ጃር ናታኒና ነቢረስ እንሻሁ ኹሉ ናታንኻ ዳዊቲ ላግርዋ ርዱ ገሪበክ ሰመቲሉ ላኽድኻኻ ላበጋ ኒጀውልታ ጄረሪ ኒቋውልታ ኩረሪ ኒቆረርሰና ሃበ እንከለሪ ሰመቲሉ እንግርዋ ርዱ ላኳራ ጋሻይ እንትኹሉማ ኒበቅሲ በቐቆ እንጂ ክበገት እዶ በራኹኽ ይኹሉ። እንሲን ዳዊት ኔስ ዋሶስና ይጊምሊ ኒሰናማ እርስኹን ዮ ኮትብትት ሓውዮ እማ እነግሮኒ ክረ ክርደ ህመኩሉ ዮ ኮሮሉ መሃሎ። ናታን ዳመ እነ ጋርኒስ እሰ ህምበግርዋ እንትግን ንድመታን ጃርይት ካበብሮ ኦርያኲት አድሮ ከሃንትሬውት ኩንግሊ ዲማ ሴፍ አንጠልጠልዶግን ኩልንግልሃ ጅርበት ገምድያግን ዮድውየካ አድድኹለ ይኹሉ። እንሲን ዳዊት ኒሃራም ሙቕልናር ጠቐብ ይኹሉ። እማ መረርዶ ስሪዩ ጃርሃ መሃርኹሉ። እንሃራምድ ኡኻርሳ ኒኹረዳም ኩርዶኸ ድዊኹሉ። ንትሃ ዳዊት ገሪው ገሄዮ ኩነዲ ጂነዲ ባሮ ብሪል ገንጁ ኒመታም ሹምረ ተልዮ። ደአም እንቁረ ክሮሰና ወይ አደራ ኩኪናኽኒ ዮ ጃል ፍግምዮ። ሺፕ ለንግጥረ ሌና አብሰሎም ዳዊት ኹረት አኪአደብ። ዳዊት ግሪው እውር ስንግነ ኩሉ። ናልትላ ሸሓሩኽዲ ዕቁብዲ ምልምልዲ ሰንገ ኩሉ። አብሰሎም ይስታ ሰንገ። አብሰሎም ከውሲ ኒሹትር ወተር ዶኽር ኒው ሐቢሩ ኹር ዮ ተረድኖ ኒኽረት ልንግ ጊሙኹር እንትሩ እርገው ከውሲ ደርብል ደውሴ ኩጋር ትክ ያኹርጉ። ደአም እመፍዳ ጊምላ አንአኬን ፍትሕ ፍድርሪካ ዩርጉ። ኒልፍግም ያኹሲካ ከለብሬክ ሰለሙሉ ሰንጋውክ ነሃ ቤሃ ከውግሪውሲ ኒሹትር መለኮ። ላኮረ ጃሊ ሰዳቐቕ ሱክስያግዮ ምስምሶ ኒኽርሲ ኬብሮን ጅስተድጌትን ፈርዶ ወንከሩ ሁሉ። ኒርገየ ስረ ደአም አንሴየም ስኹንዮ አወጁኽ ከውገሪኹር ተለይኑ ሁሉ። ዳዊት እነ ጋርኒስ ዋሰው ሰና ኒሃራም ምስምሳ አኸት አሌሌዮ። ሻፍንገ ኒያኾርሲ ኩቶ ስሩን ጉሲክ ኒከራውዲ ዮሳሌም ትልት እርግሮ። አብሰሎም ኒኾረስኻ ኩግኒ ኒላዕስድኖሉ ላዕስክርሲን ሻሞ። እንሽኽተ ከልሰሰና ዳዊትን ክራው ኪልኑ ኩሎም። አብሰሎም ኒበኽሊ ዳክ አኾ እግሩሃ ቾን ላኹር ትወሰና ኒሽብክት ለንከካኒው ሻኾሉ ተልዩ ከብትዮ። እንሲን ኢዮአብ ቢስታኽ አስከር ዳዊት ሩት ምዱኻ ቲዳድ ጊሙኽሲ ዶኮ እንሽኽት ሲቁን ሰቦ ኩኽሉ። አብሰሎም ናህክሮኽ ዳዊት ኒኹረት ክርስ ዋሶሰና አብሰሎም ይኹራ ኩፍዳ አኽንአን አባይካ አንክራኽር አከን እዊ ኡሮልዮ መረል ዶሰሪዮኽ። ኪድናኽሪነ ሽኑረንቲ ድብኖ ኪደሰንበሪኑ ሺብላንግትራን ሴኾዲ እንትና ሲግኩም ኪዳሃፍ። ባይ ባይ። ባይ ባይ ቤንሁር። ኩድር ኪደሰንበር ኪሰሪድ ዳሕነዲ ጃር ትክሲንኩት ጃር ገውርንኩት ናኹር ገውረነሰና። ናነቲ ተለይድኖ ይነኹራ ዮርዳኖስ እክሳኹልና ሐዋርያ ተወራት ለንገረንግዲ ሰልፈፍ ይኹሰና ሸኑር ኖግን። ስንኹርኹት ኡኽሪኹት መንፍሻትኩኹት ላጃር አሜን። ሐዋርያ ተወራት ለንገረንግዲ ላኹስ ይኹሰና ሂብላኽ ልድማኒ ላኽራሲ። ጳውሎስ ኢየሩሳሌም ፈረት። ይናልት ሲኔ መርከብት ብርፊኖሰና ይነደርብሲ ጠላቕስኖ ቆስል እንትንኹን። ኒደንበርኳረት ይኸ ሮዴስ ትል ንርትልዳ ጵጥራትል አተይንኹን። ፍኒቅያትል ፈርደሪ መርከቢ አኖሰነክኻ ንርትልት ዓንስኖ ብርፊንኹን። ቆጵሮስቲ ቅብሊስኖ ቋልኖለታ ይነ ሸንገብልባኖላ ይነ ገሹሪል ፈርንኹን። እን መርከቢ ጨዓን ጢሮስ ትል ገመው እርጎኽ እማ ንርትል አተይንኹን። ታለይቱ ጠርንን ነዲን ንርትል ለንገተኳራ እስኒኹን። እማ ናውክ መንፈስት ደረክስኖ ጳውሎስ ኢየሩሳሌም ገሊል ጊን ድዊኒ ኹሉ። እንግርጋት እንዴስ ደክስኖ ሰና ኒልድ ፍኖ ፈንኹን። ናውኪኸ ናእኩንዲ ቆልዕዲ ኣኽኖ እንድገር ሸሊ ኣኽራሲክ ስብድንኹና። እምበሓር ሸሊ እክብስኖኽር ጸለይንኹን። እኺርኺርሲኸ እጀ ሰንጋ ይስትንነ እንመርከቢትል ጫንስንኹን። ናውር ናልንግልንግተል ወንተንኹ። ይን ደኣም መርከብት ፈርሲ ድግኖ ሰና ጢርኦስትል ጶትሞሊስትል ገይኖኹን። እንሻንሲ ሰላሚኖኻ ናዲ ላኳራ እርግንኹን። ኒደንበርኳርስ ነርትልት ፍኖ ቂሳርየትል እንትንኹን። እንለንገተ ትልት ላኹ ኣኻኹ ፊልጶስ ሰበከንተት ልንግል ቱኖኽርኒል ሓቀፍንኹን። ኒኸ ሰጃ ካንቲገ ውንቃቕ ነበዋት እርግንኹሉ። ገሌ ግርጋት እስኔ ሰና ኣጋቦስ ይስተኹ ነቢራ ይሁዳ ትልት እንቱኽ። ይነል እንቶ ይኸ ጳውሎስር ድብለስ ኣድኹማ ኒልኩግዲ ኒናንትዲት እንሸውኽ። እንድብላ ንጠደረስ የሁድ ኢየሩሳሌምሊ ናቢነ እንሸውድኖሉኽር ከው ኣሪ በለድውት ላምስድኖሉኽር ግን ዮክ መንፈሻትክ ዮኽ። ኔስ ዋስኖ ሰነክ ይነዲ እንከው ድጌሩዲ ኢየሩሳሌም ፈርጊን ጳውሎስቲ ሺዊን ይኹሉ። እንሲን ጳውሎስ እንትርን ስርደናኸርዲ ይለበከስ ከርደናኸርዲ ውረ ሃብደናኹን እንኩድንኹን። ኣን እነደራ ኢየሱስር ሱን መታን ኢየሩሳሌምሊ እንሸውስያ ካይ ኣኽጊ ክርየኽር ግን ኣንደለሞ ህምባኽ ዮ ወንትሱኽ። ዋስና ጉሾ ሰና ይኸ እንኣደርኪን ኣኽኒ ይኖ ሀጥንኹን። እነ ግርጋት ኔት ደንቢ ደለምኖ ኢየሩሳሌም ፈርንኹን። እንታለይቱ ትልት ላውኽር ቂሳርየ ትልት ይነዲ እንትንኹ። እኒዲ ሓቀፍደኹና እንሰልፍ እምናኽ መናሶን ቆጵሮስ ርኹት ልንግል ዔርኖኽር መርሒኹና። ጳውሎስ ኢየሩሳሌምሊ ያዕቆብቲ ገእየትሉ። ኢየሩሳሌምሊ እንትኖ ሰነክ ይኸ እንሻን ፈርሓትት ከለብርንኹና። ኒክሰረትኻ ጳውሎስ ይነዲ ያዕቆብትል ገእዮኽ። ናውቅ እምቤክ ሳኒር መጠርደትር ኒል እክብስንኹ። ሰላም ዮለም ደንቢ ኒንሽቅናርድር ጃር ከው ኣሪ በለዱት ነበክል እሴው ጋራሲ ላላሪሲ ዱይኹሎም። ናዋስኖ ሰና ጃርሲ ሐመድኑኽ። ንደንቢ ወይነዳን ይሁደ ትልት ውሪካ ኣሸሕ ምነንቲ ቋል ደኩንኩሩኽ። ናውኪኸ እንፍትሕሲ ረኣበውግን። ከው ኣሪ በለዱት ነበክል ህምበው የሁድሲኸ ሙሴር ፍትሕልት ሺርድኖ ናቁርስኻ ሰመተር ስግኒን ናዓዳትት ይኸ መንደርትግኒን እንቲ ዱሬትሎም ዱስቲኔ ህምበኖክ። ኩእንተነስ ዋስኖ ክብስግኒ ህምብድኖ ኣኽኒ እማ ውራ ኣከንኪ ደኹን። በጋ እነ ይናኹሲ እሲ መብጽዓ ሻው ሰጀግርዋ ህምበነኩና። ሓበርሲሎም እማ ናዲ ለጭሒ። ና ኣኾርሲ ሊሽትድኖኽር እንቲ እን ሊሸውት ከፈሊሎም። ንትኻ እንቲ ክላውት ፍትሕሲ ተከውሩ ወንተርደት እንኩት ቋለት ዋሰነኹክ ኒዩ ግምሽ ኣኸት ናውቅ ኣርድኖግን። እንከው ኣሪ በለዱ እምነውት ደኣም ይን ጣኦትት ሰዳቕሰኹት ብርዲ ክሮ ድዌኽዲ ቃሓብ ነዲ ትልት ገብትድኖ ጨለኖ ንሽቃ ከተብንኹንሎም ይንኹሉ። እንሲን ጳውሎስ እንግሩሲ ኣዶ ደንበርኳረት ናዲ ነገዮሰነክ ነፈረክ ሰደቐት ስኩዝድኖር መታን ና ነገይና ግርጋተመመት ድዊሮ ልንግል ማቅደሱኽሊ ቱኽ። ጳውሎስ ልንግል ማቅደሱኽሊ ሸኽስተት። እንለንገተ ኳራ ደኩስትሮ ስክሮሰና ኣስዩልት እንተው የሁድ ማቅደስሊ ቋልኖ ሰነኩሉ ከውስክ ጉድንጊነ ሸኽንኹሉ። እማ ዎ ከው እስራኤል ዱ ለኳ ካበና እን ኣኻ ኣዳምትክ ኣኻ በለድልክ እና ከው ኔዲ እነ ፍትሕ ንዲ እና ኣካን ንሂዲር ዓዶ ኣኻኹናትክ ከውሲ ምህር ደኽ ግርዋ ኒንግን። ንዳግል ግሪኽሲ ማቅደስል ቱሶ እና ሻትኪ ኣካኒት ዓማቕ ደኹላ ዩኑ ህድርኖኽ። ጃበረት ጥራፊሞስ ኤፌሶን ዱኽሲ ኒዲ ዕርዲረትል ቋልኖሉ እርግንኹ እማ ጳውሎስ ማቅደስሊ ቱስኹሉ ተከየሎም እርጎኽ። ንርውቅን ድጌይኸ ድርግርጊቲ ከውኽር እክብሱኽ። ጳውሎስ ትኽር ሸኽኖ ማቅደስልት ከደን ገወድ ንኹሉ። ኒት ኒድር እንመርትድ አበስቶኽ። ኩድኖሉ ጀርቢኔሰና ይኸ ዮርሳሌም ንር ተማም ድግ ድርግልግሊ ዋንትሬት እንርእስ ሲሕኹል ወሬ ገእዩኽ። ኒት ኒድር እኒ ዐስከርዲ ሊኹ መጠርደዲት አዶ ናል አኽራሲ ጋንዩኽ። እንርእስ ብሔሪዲ ኒ ዐስከርዲት ቋልኖ ሰነክኻ ጳውሎስቲ ጣዕምብኒልድ ደው ይኑኽ። እንሲን ርእስ ብሔር እንቶ ሻኹኹሉ ሌንጋ ስልስለትት እንሸውስሮኽር አዘዙኽ። አዊ አኸትር ውራ እሴትኽር ወንቀሮኽ። እንዕወይ ክብሲኔ ላዋ ንሰና አሪዋ እንድሰና ዩኑ እርግኖኽ። ኒኸ እንአዋይንሲ እንጨርሐትት ሰበትት አርሮ ገረስና ቤሰና መዓስከርሊ አስትሮ አዘዙኹሉ። እንዳዲሰንሊ ገይኖ ሰነክር እንዕወይ ጠሓርግኒንሉ እንዓስከር ምኹንኹሉ። ውረት ገሪከው እንደራዩሉ ዩኑ ንጉርጉርበሲ አኽንነዲንሉግን። ጳውሎስ እንዕወይሲ ጋቤትሎም። መዓስከርሊ ትስድኖሉ ጀረቢኔሰና ጳውሎስ እንርእስ ብሔርሲ ገለ የካ ገረሰኹማ ይኹሉ። ኒኸ ግሪኽ ጋብ እርርኹማ ይኹሉ። እንሲን እንአርፍፍ ኔጃብ ድርግርግ እስሬኽር ሰጀሲሕከው ክወንትኽር ከደንሊ ፍድረኽር ምስራ እንቲ አኽግረኽርማ ይኹሉ። ጳውሎስ ደኣም አንታ ግርዋ ይሁዳ ጥርስየስ ቂልቅየትሪኽ ግን እንድጌርስ ረሪትል ግን እና ከውሲ ጋብየለም ኳዒብ ሺወኩንካ ዮ ወንትስኹሉ። እንሲን ጳውሎስቲ ጋቢሮ ባሮ ሰነክሉ እንዳዲሰኒል ደውዮ እንከውሲ ናነት አሽርኹሎም። እማ ገሪ ሃጣት ጠኾሰና ዕብራይስጢር ጋብት ነወዮ ጋብዮኽ። ይእክልዲ ሻንዲ እነ እንትጃብል ሱክሳኽ ይሽንክረስ ሸኑረሌ። ናዊኸ ዕብራይስጢር ጋብት ጋባኽሲሎም ዋስኖ ሰነት ትክሲኔ ሀጥኑኽ። ኒኸ አንጥርስየስ ቂልቅየትል ኡኻርሳኽር ጉርወግን ግርዋ ይሁደግን። እነ እንትንኪ ናውክ ምደነሰና ቅንዔብ ጃርኹት እክላ ፍትሕሲ ትክሴ ምህር ስንጉሲክ እነ ድጌ ንሂትል ገማኤልት ዐንቀይ ለገደኸርግን። ግርውዲ እኩንዲት እንሸዊሶ ሐብስሊ ዶክሶ እውንጉሲክ እነ ደርብ ንሄት ተለዩ እርገውሲ ክሪል አኽራሲክ ህርብ ደትሎም። እንክብ ያኽ ከዳዲ ብህሊንዲ ሰምዕድኖ ገረሰነው። ናልቲኸ እንደማስቆስ ህምበው ሻንሊ ፈረው ንሽቕ ከለብርኹን። እኒል ህምበው እምነንቲ መልሲድኖር መታን እናንሸወው ኢየሩሳሌም ናቕስዮሎምኽር ኒል ፈርኹን። ኒን ቆል ጃርኹግን ኪደ ሰንበር ሃቢንነት። አሜን። ኩድር ኪደ ሰንበር ይነኽረ ዮርዳኖስ ጃር ትክሲንኩት ውናር እንተራኹል አኽራሲክ ሰላምዲ ዳሕነዲሲ ኩትር ይነትር ይነለበኪል ሐደርናው። እንከልስድናኽር ሬድዮ ጨብሪር ሸኑረንቲ ንክኽር እንድበ አማነትኽ ያኹ ዳን ዮናስ ኢዮብ ፍሬሲ ደለሞ ኢቴራ ኤደን ዮሴፍ ሚካኤል ስኩራኹና ዶክስኖልኩም ይነገረስ ነብነት ብሕል የነይ ንንጉሲክ እንሻላ እንተረወክትሊ ትክስነሳ ኹስኖኽር ጠፍሕድኖኽር ስኩስነልኩም። ንኪሲ ንዲ እንተ ዳሕነዲ ውናር እንተራኹል ሰላምዲ ዳሕነዲሲ ዲሲኒነት። ጃር ክብ ያኽ ገብርኒነት ኒገሸኽር ቋሊስኒነት ይን ይኸፊኹት እርኖግን ይንሀኮት ድሒ ምንቴዲሲ ንፍትሕ ቆልዲ ትዳዲ ትልት ኮድናኾሪ ነቐስድናኽ ጃቢስናኾሪ ደንቢስናኽ ዋነን እምበኪዲ ዐገብሲ ሰተራኽዲ ነፍሳት እንከላኽዲር ኡኽራ ይትር መሓርኒ እንተትር መሓርኒ ይትር ብሕልይኒ እንተትር ብሕልይኒ። ከዲ ዳቁኖዲ ነበበውዲ ሐለየንትዲ ግርውዲ እኩንዲ ድክንዲ ግናትዲ ፈለዲ መፍልጣንዲ የታይምዲ ገብርስድናኽረኻ ቲኾ ገጃርኽ ስኸ ከለብራ ነበዋት ሐዋርያት ዲርዳ ገምረሪ ገድ ጃርድሪ ይድኽር እንተ ድኽር ዲ ማእኽርንሪ። አሜን።